ໃນອັນ 15 ຄ່ຳເດືອນ 7 ເປັນວັນມະຫາປະວາລະນາຈຸຕິຈິດ ສຸຄັນທະໂພທອນຂອງພະພຸດທະມານດາ. ຄວາມສຳຄັນ ແລະ ຄວາມເປັນມາ ຄືວັນຈຸຕິຈິດຂອງພະໂພທິສັດພຸດທະເຈົ້າເຮົາ. ກະແມ່ນບໍ່ເວົ້າເລື່ອງໄກ ກໍເວົ້າເລື່ອງແຄ່ພັດທະລະກັບນີ້ ເປັນແບບນັ້ນເບິດທຸກພະອົງ ຕັ້ງແຕ່ພະກະກຸສັນໂທ, ພະໂກນາ, ພະກັດສະປະ, ພະໂຄຕະມະ, ແມ້ກະທັ່ງພະສີອະລິຍະ ກໍຈະເປັນແບບນີ້ແຫຼະ ຈຶ່ງຮຽກວ່າວັນມະຫາປະວາລະນາຈຸຕິຈິດ ສຸຄັນທະໂພທອນ ສູ່ພະຄັນແຫ່ງມານດາ. ມັນມີຄວາມສຳຄັນໃນມື້ນັ້ນ. ຫຼັງຈາກເພິ່ນເບິ່ງ ຕວດເບິ່ງໃນພຸດທະວົງນະ ເປັນວົງຂອງພະພຸດທະເຈົ້າ ກໍເຖິງແລ້ວວ່າຈຸຕິມື້ໃດ ເປັນແບບໃດ ຄວາມພ້ອມສົມບູນມູນພ້ອມແບບໃດ ເຂົ້າສູ່ຊົມພູທະວີບ ກຳນົດແຫ່ງການເວລາອັນເໝາະສົມ. ເພິ່ນເບິ່ງແລ້ວ ເມື່ອພຸດທະມານດາ ເມື່ອປາດຖະໜາບຸດ ໄປຮັກສາສິນແປດ ເມື່ອຮັກສາສິນແປດແລ້ວ ສິນກະຄົບພ້ອມບໍລິບູນທັງເບິດ ເໝາະສົມກັບຊິເປັນທ້ອງທີ່ຊິຮອງຮັບພະໂພທິສັດ ບຸກຄົນຜູ້ທີ່ເຂົາບໍລິສຸດ ແລ້ວກະເປັນ ຮຽກວ່າດວງຕາຂອງໂລກ ຂອງຈັກກະວານ ບໍ່ແມ່ນແຄ່ວ່າໂລກນີ້ ເປັນມື້ທີ່ດວງຕາຂອງຈັກກະວານທີ່ເປີດຂຶ້ນ ຄືພະໂພທິສັດທີ່ເຂົ້າສູ່ທາດທັງສີ່. ເມື່ອພະມານດາຮັກສາສິນຮຽບຮ້ອຍແລ້ວ ມານອນກັບຜົວ ພຸດທະບິດາບັດນີ້ ເມື່ອການຕັ້ງທ້ອງ ໂດຍທຳມະຊາດ ທຳມະຊາດຂອງການກຳເນີດຂອງມະນຸດ ທາດທັງສີ່ປະຊຸມກັນເຂົ້າ ເປັນໜຶ່ງດຽວກັນ ດິນ ນ້ຳ ໄຟ ລົມ ປະຊຸມກັນເຂົ້າ ເກີດການເປັນເປສິ ຄືກ້ອນເນື້ອ ຫົວໜຶ່ງ ແຂນສອງ ຂາສອງ ແລ້ວກໍຊອງຫົວໃຈເກີດຂຶ້ນໂດຍສົມບູນດີແລ້ວ 1 ເດືອນກັບ 15 ວັນ ນີ້ເປັນປົກກະຕິຂອງສັດທັງຫຼາຍ ອັນເປັນມະນຸດນະ. ຖ້າບໍ່ເປັນໄປຕາມນັ້ນ ກໍຄືເປັນ ຮຽກວ່າພິການ ໄມ່ເປັນປົກກະຕິ. ແຕ່ວ່າເປັນປົກກະຕິຊິເປັນແບບນີ້. ພຸດທະເຈົ້າເພິ່ນກໍຕວດລົງມະຫາໂລກະວິນາດເປັນຈັ່ງໃດ ຕວດເບິ່ງຮຽບຮ້ອຍແລ້ວ ເໝາະສົມດີແລ້ວ. ພະມານດາເມື່ອທ້ອງແລ້ວ ເປັນຄືເນນນີ້ເດ້ ລາຄະຊິບໍ່ເກີດຂຶ້ນອີກ. ໃນວັນທີ່ພະພຸດທະອົງຊົງເຄື່ອນທີ່ຈາກດຸສິດ ເຄື່ອນທີ່ມາສູ່ຄັນພະມານດາ ກາມະລາຄະຂອງແມ່ນີ້ບໍ່ມີເລີຍ ຖືບໍ່ມີ ບໍ່ໄດ້ເປື້ອນມົນທິນອີກ ເຂົ້າໃຈບໍ່ລະ? ໃນມື້ນັ້ນ ຄົນຫູໜວກ ຄົນຕາບອດ ງ່ອຍເປ້ຍເສຍຂາ ປັນຍາອ່ອນ ຄົນເຈັບ ຄົນໄຂ້ ຄົນປວດ ຄົນປ່ວຍ ທຸກຢ່າງເປັນປົກກະຕິທັງເບິດ. ນະລົກກໍຢຸດທຳການ ນະລົກທັງເບິດກໍຢຸດທຳການເລີຍ. ປະຕູ ໜ້າຕ່າງ ຄ້ອງ ກລອງ ດັງຂຶ້ນເອງ ພວກເພລີທັງຫຼາຍດັງຂຶ້ນເອງ. ດອກໄມ້ຈັ່ງຊີ້ກໍບານຂຶ້ນນອກລະດູເລີຍ ໃນມື້ນັ້ນມື້ດຽວນັ້ນແຫຼະ ໃນວັນຈຸຕິຈິດນັ້ນເອງ. ນັ້ນແຫຼະ ຈັ່ງວ່າໃສ່ຊື່ມັນຖືກເດ້ພວກນັ້ນ ວັນມະຫາປະວາລະນາແຫ່ງຈຸຕິຈິດໂພທິສັດເຂົ້າສູ່ຄັນທະໂພທອນເດີ ຫຼືວ່າວັນດວງຕາຂອງຈັກກະວານໄດ້ເກີດຂຶ້ນແລ້ວ. ບໍ່ແມ່ນໂລກເດ້ ຈັກກະວານເລີຍເດ້. ເພາະວ່າເພິ່ນຊິມາເປັນຄູຂອງມະນຸດ ແລະ ເທວະດາເດ້ ບໍ່ແມ່ນແຕ່ມະນຸດຢ່າງດຽວເດ້. ຈັ່ງຊັ້ນ ແລະ ໃນມື້ນັ້ນ ນະລົກທັງເບິດຢຸດ ໃນມື້ນັ້ນເດີ ນະລົກກໍຢຸດ ຢຸດທຳການ. ສັດທີ່ເຄີຍເປັນສັດຕູກັນ ກໍເກີດກາຍເປັນບຸກຄົນທີ່ຮັກກັນ ເປັນເຫດເປັນປັດໄຈໃຫ້ວ່າ ຄວາມເມດຕາຊິໄດ້ເກີດຂຶ້ນ ຄວາມກະລຸນາຊິໄດ້ເກີດຂຶ້ນ ຄວາມມຸທິຕາ ຫຼື ອຸເບກຂາຊິໄດ້ເກີດຂຶ້ນ. ສັດທັງຫຼາຍທີ່ມືດບອດ ມືດບອດ ໝາຍເຖິງວ່າເຫດການນັ້ນທີ່ເກີດຂຶ້ນ 32 ຢ່າງ ຄົນຕາບອດກໍເກີດກາຍເປັນຄົນຕາດີ ເຫັນແຈ້ງເປັນປົກກະຕິ. ບໍ່ວ່າແຕ່ຄົນເດ້ ສັດຕາບອດກໍຄືກັນ ຄົນຕາບອດ ສັດຕາບອດ ຄົນຫູໜວກ ສັດຫູໜວກ ມື້ນັ້ນຊິໄດ້ ຫູກໍຊິເກີດກາຍເປັນຫູປົກກະຕິ ຫູດີ, ຕາກໍເປັນຕາປົກກະຕິ ຫູດີ, ເປັນຄວາມໝາຍ ເປັນນິມິດວ່າດວງຕາຂອງຈັກກະວານນີ້ຊິໄດ້ເກີດຂຶ້ນແລ້ວ. ຄົນຊິໄດ້ຈາກເຄີຍຖືກອະວິຊຊາ ຄືຄວາມມືດຄອບງຳ ກໍຊິຖືກເປີດເຜີຍ ເພາະວ່າພະໂພທິສັດອົງນີ້ຊິມານຳຄວາມຈິງ, ນຳຄວາມຈິງຂອງສັດ, ຂອງສັບພະສັດ, ຂອງໂລກ, ນຳຄວາມຈິງອະນິດຈັງ ທຸກ ອະນັດຕາມາເປີດເຜີຍ, ນຳອະລິຍະສັດ. ນີ້ຄືປັນຍາຂອງໂລກ, ປັນຍາຂອງຄົນ ຊິໄດ້ເກີດຂຶ້ນ. ບັດນີ້ອະລິຍະສັດມາສະແດງແກ່ໝູ່ສັດທັງຫຼາຍ. ນັ້ນແຫຼະ ຈຶ່ງວ່າຄົນຕາບອດກໍເກີດຕາດີໃນມື້ນັ້ນ, ຄົນຫູໜວກ ທັງຄົນທັງສັດ ຕາບອດ ຫູໜວກ ຫ້ອຍເປ້ຍ ເສຍຂາ ປັນຍາອ່ອນ ເກີດກາຍເປັນສັດປົກກະຕິທັງເບິດ. ນັ້ນແຫຼະ ເອີ້ນວ່າວັນມະຫາປະວາລະນາ ຈຸຕິຈິດແຫ່ງໂພທິສັດສູ່ຄັນທັບໂພທອນ ຄັນພະມານດາ. ມັນຈຶ່ງມີຄວາມສຳຄັນມາກ, ສຳຄັນມາກອີກມື້ໜຶ່ງ. ນີ້ພູດເຖິງເລື່ອງຂອງການຈຸຕິຂອງພະພຸດທະເຈົ້າເຮົາສາກ່ອນ ທີ່ມາ ສັດທີ່ເປັນສັດຕູກັນ, ຄົນທີ່ເປັນສັດຕູກັນ ຮັກກັນເລີຍໃນມື້ນັ້ນ. ຫ້ອຍເປ້ຍ ເສຍຂາ ປັນຍາອ່ອນ ຫາຍເບິດ. ປະຕູ ແລະ ໜ້າຕ່າງເປີດອອກເອງ, ໝາຍເຖິງວ່າພະສັດທຳຊິເຂົ້າສູ່ໂລກ ໃຫ້ແກ່ສັດທັງຫຼາຍ. ປະຕູໜ້າຕ່າງເປີດເອງ, ດອກໄມ້ແມ່ນບໍ່ແມ່ນລະດູຂອງມັນກໍບານເອງໃນມື້ນັ້ນ. ເນັ້ນວ່າໃນມື້ນັ້ນເດີ. ອະໄລ ມັນກໍເຫດການ 32 ຢ່າງ ແຕ່ວ່າໂລກຕ່າງໆທີ່ວ່າມານະ ທີ່ວ່າມານັ້ນ ໄລ່ເອົາ ໂລກລົມ ໂລກດີ ໂລກຕາບອດ ໂລກຫູໜວກ ໂລກພິການນັ້ນພິການນີ້ ກໍເກີດກາຍເປັນ 32 ຢ່າງ. ນະລົກກໍຢຸດທຳການທັງເບິດເລີຍ ທຸກຢ່າງ ເປັນນິມິດໝາຍວ່າດວງຕາຂອງຈັກກະວານຈະເກີດຂຶ້ນແລ້ວນະ, ພະປັນຍາຈະໄດ້ ແສງສະຫວ່າງແຫ່ງພະປັນຍາຈະໄດ້ເກີດຂຶ້ນແລ້ວແກ່ຈັກກະວານນີ້ນະ. ຖືວ່າສາມໂລກະທາດກໍແມ່ນຫັ້ນນະ. ຈັ່ງຊັ້ນ ເລີຍມີຄວາມສຳຄັນວ່າຈັ່ງຊີ້. ແຕ່ຄົນທີ່ເປັນແມ່ນີ້ ບໍ່ແມ່ນຄົນທຳມະດາພໍຊິຄືເຮົາທົ່ວໆໄປນະ. ຮັກສາສິນແປດສາກ່ອນພຸ້ນເດ້ ຈັ່ງທ້ອງໄດ້. ຫຼັງຈາກທ້ອງແລ້ວ ຮັກສາສິນ 10 ພຸ້ນເດ້ ມັນທຳມະດາເດ້. ແລ້ວລາຄະໝາຍເຖິງວ່າເລື່ອງກາມາລົມທາງເພດບໍ່ມີເລີຍເດ້. ແຕ່ເພິ່ນກໍຈຸຕິສູ່ຄັນທຳມະດາ ສາມາດຄຸຍກັນໄດ້ ເຫັນກັນໄດ້ອີກຕ່າງຫາກ. ນີ້ອັນໜຶ່ງນະ. ເລີຍເວົ້າທີ່ມາໃຫ້ຟັງ ເພື່ອຫຼາຍຄົນສົງໄສ. ມັນກໍມີໃນພະໄຕປິດົກນັ້ນລະ ໄປຄົ້ນເອົາ ມີຢູ່ໃນພະໄຕປິດົກເດີ. ອັນນີ້ພູດເຖິງຫຼັກຖານມັນກໍມີຢູ່. ແມ້ກະທັ່ງການຄອດເດີນໄດ້ເຈັດກ້າວຈິງໄໝ? ໂດຍຫຼັກຖານມັນກໍມີຢູ່ຄືກັນນະ ແຕ່ວ່າທັນໄດ້ເວົ້າມື້ຄອດດອກ. ມື້ປະສູດບໍ່ທັນເວົ້າ ປະສູດ ຕັດສະຮູ້ ປະນິບພານເປັນວັນດຽວກັນ ຄືວັນວິສາຂະປຸນນະມີ ເປັນວັນດຽວກັນ. ແຕ່ວ່ານີ້ເຮົາຊິໃຫ້ຄວາມສຳຄັນ ເພາະວ່າວັນວິສາຂະນີ້ມັນເປັນຂອງໂລກແລ້ວ ໂລກເຂົາເຮັດທົ່ວໄປ ເປັນທີ່ເປີດເຜີຍ ເປັນທີ່ກະຈ່າງແຈ້ງທົ່ວໄປຢູ່ແລ້ວ. ແຕ່ວ່າມື້ນີ້ບໍ່ໄດ້ເປີດ ໃນວັນຈຸຕິຈິດນີ້ ໂລກເຂົາບໍ່ໄດ້ທັນໄດ້ຮັບຮູ້ນະ ເຮົາກໍເລີຍເປັນຜູ້ຊິເອົາມາເປີດເຜີຍ ວ່າມັນມີຄວາມສຳຄັນຂະໜາດໃດ. ມັນມີຄວາມກ່ຽວເນື່ອງໂດຍທີ່ມາຂອງຄຳວ່າ ພະໂມກຄັນລາດັບໄຟນະລົກ. ໃນພະສູດຂຽນໄວ້ວ່າ ອຸລຳພະນະສູດ ນີ້ ຖ້າຜູ້ໃດຕ້ອງການສືບໂດຍພະໄຕປິດົກກໍໂດຍ ຜູ້ໃດສືບຕ້ອງການຫຼັກຖານກໍໄປຫາເບິ່ງເອົາໃນອຸລຳພະນະສູດເດີ ພະໂມກຄັນລາດັບໄຟນະລົກ. ມັນມີເຫດທີ່ມາຢູ່ດອກ. ບາດນີ້ຊິເວົ້າເລື່ອງພະໂມກຄັນລາດັບໄຟນະລົກ ບາດມັນຊິກ່ຽວກັນກັບອັນນີ້ເດີ. ພະໂມກຄັນລາ ເພິ່ນກະເບິ່ງໃນປະນິທານຂອງເພິ່ນວ່າ ເຮົານີ້ບຳເພັນມາຈາກໃສ ຈົນວ່າມາສຳເລັດ ໄດ້ສຳເລັດແລ້ວ ຊຶ່ງວິຊາສາມກໍສຳເລັດ ອະພິນຍາຫົກກໍສຳເລັດ ຕະຫຼອດທັງສຳພິທາເຮົາກໍສຳເລັດແລ້ວ. ຄຸນອັນນີ້ເຮົາເລີ່ມຕົ້ນມາຈາກໃສນໍ? ຮຽກວ່າອະປະທານ. ຕະກີ້ເປັນອຸປາທານ ອຸປາທານຍັງມີຄວາມປາດຖະໜາຢູ່. ຕໍ່ມານະເບິດຄວາມປາດຖະໜາແລ້ວ ກໍເລີຍລະລຶກນຶກເຖິງຄວາມຫຼັງ ເລີ່ມຕົ້ນແຫ່ງການບຳເພັນຂອງເຮົາມາຈາກໃສນໍ? ລະລຶກໄປ ຖອຍຫຼັງໄປ ໄດ້ໜຶ່ງອະສົງໄຂແສນກັບ. ເພິ່ນຖອຍຫຼັງຂອງເພິ່ນໄປ. ອໍ ໄດ້ມາຈາກພະພຸດທະເຈົ້າ ປະທຸມມຸດຕະລະ ສຳມາສຳພຸດທະເຈົ້າ. ສະໄໝນັ້ນເກີດ ກໍເປັນໝູ່ດຽວກັນນັ້ນແຫຼະ ກັບພະສາລີບຸດ ພ້ອມກັນນັ້ນແຫຼະ. ເຂົາເຈົ້າເປັນໝູ່ກັນ ເປັນສ່ຽວກັນມາຕະຫຼອດເລີຍ. ກໍເລີຍລະລຶກມາ ລະລຶກມາ ກໍເລີຍລະລຶກມາຈົນເຖິງວ່າ ຄຸນອັນໃດທີ່ກວ້າງໃຫຍ່ໄພສານ ຍິ່ງກວ່ານະພາກາດ ອັນຫາປະມານບໍ່ໄດ້ ຍິ່ງກວ່າຈັກກະວານ ກໍເລີຍມາລະລຶກເຖິງຄຸນຂອງມານດາ ເຫັນບໍ່ລະ? ລະລຶກບາດນີ້ ເລີຍວ່າ ບຸກຄົນໃດນໍທີ່ເຄີຍເກີດເປັນແມ່ເຮົາແດ່ ເນຍ ພະໂມກຄະລາ ລະລຶກໄປ ລະລຶກໄປ ກັບພະອະໂນມະທັດສີພຸດທະເຈົ້າ. ໂອ້ ແມ່ໃນຊາດນັ້ນຍັງຕົກນະລົກຢູ່. ແມ່ຜູ້ນັ້ນຢູ່ໃສນໍ? ລະລຶກລົງໄປ ອ້າວ ຢູ່ໃນຄູຕານະລົກ. ກັບພະວິປັດສີ ແມ່ອີກຜູ້ນີ້ຢູ່ໃສນໍ? ກໍໄປເຫັນອີກຢູ່ໂລລຸວະນະລົກ ນະລົກເຢັນ. ໄຕ່ເກາະຂຶ້ນໄປຕາມຝາຜະໜັງ ເຖິງຈຸດເຢືອກເຢັນແຂງ ແລ້ວກໍແຕກອອກມາເປັນສ່ຽງເປັນສ່ຽງ ລົງມາກໍໄຕ່ຂຶ້ນໄປໃໝ່. ແມ່ໃນຊາດນັ້ນເປັນກັບພະພຸດທະເຈົ້າອົງນັ້ນອົງນັ້ນ ຢູ່ໃສນໍນີ້? ເລືອກໄປ ໂອ້ ຢູ່ໃນມະຫາອະເວຈີ. ແມ່ອີກຜູ້ໜຶ່ງຢູ່ໃນມະຫາອະເວຈີທັງສອງທັງສາມພຸ້ນນະ ທຳມະດາບໍ່? ມະຫາອະເວຈີທັງສາມພຸ້ນລະ. ລະລຶກໄປເລື້ອຍໆ ເລື້ອຍໆ ແຕ່ວ່າທີ່ລຳບາກ ເຈັບປວດປ່ວຍ ເຈັບປວດໜັກກວ່າໝູ່ນັ້ນ ຢູ່ໃນມະຫາອະເວຈີ. ເມື່ອລະລຶກເຖິງຕົງນີ້ແລ້ວເກີດ ດຽວຍ້ອນຂຶ້ນມາໃນຊາດປັດຈຸບັນກ່ອນ. ນາງໂມກຄະລີ ຄືແມ່ເພິ່ນນັ້ນແຫຼະ. ເພິ່ນບໍ່ໄດ້ຊື່ວ່າພະໂມກຄະລາເດ້. ພະພຸດທະເຈົ້າເອີ້ນເດ້ ພວກເຮົາເປັນບ້າເອີ້ນນຳເພິ່ນຊື່ໆ ຈັກບໍ່ລະ? ຕາມທຳມະດາພະພຸດທະເຈົ້າເອີ້ນເດ້ ລູກອີນັ້ນ ລູກອີນີ້ນັ້ນນະ ຄວາມໝາຍນັ້ນນະ ເນາະ ລູກອີນັ້ນ ລູກອີນີ້ນະ ຄວາມໝາຍພະພຸດທະເຈົ້າເອີ້ນ ພວກເຮົາເປັນໄປເອີ້ນນຳເພິ່ນ ເຮັດຈັ່ງໃດມັນມາຈັ່ງຊັ້ນ ກໍເລີຍໄດ້ເອີ້ນ. ເພິ່ນຊື່ວ່າໂກລິຕະເດ້ ເພິ່ນບໍ່ໄດ້ຊື່ວ່າໂມກຄະລາເດ້. ສ່ວນພະສາລີບຸດ ອຸປະຕິດສະເດ້ ອຸປະຕິດສະເດ້ ພະສາລີບຸດ. ເຮົາໄປເອີ້ນນັ້ນ ລູກນາງສາລີນຳອັນພະພຸດທະເຈົ້າ ທະລຶງຄືຫຍັງນີ້ ພວກເຮົານີ້ ປີນກ່ຽວເນາະ. ເພິ່ນຊື່ວ່າອຸປະຕິດສະເດ້ ພະອຸປະຕິດສະ ລູກນາງສາລີພະລາມະນີເດ້ ເປັນຊັ້ນ. ສ່ວນພະໂມກຄະລານັ້ນນະ ໂກລິຕະ ລູກນາງໂມກຄະລີເດ້ນັ້ນນະ ເລີຍເອີ້ນໂມກຄະລາ. ພະພຸດທະເຈົ້າເອີ້ນ ເຮົາກໍໄປປີນກ່ຽວເອີ້ນນຳເພິ່ນເນາະ. ອີ່ຫຼີນີ້ແຫຼະ ກໍຈັ່ງຊັ້ນອີ່ຫຼີເດ້ລະ ໃນຊາດປັດຈຸບັນ. ບັດນີ້ແມ່ເພິ່ນໃນຊາດປັດຈຸບັນ ນາງໂມກຄະລີນີ້ ບໍ່ສະບາຍ ກໍເລີຍທ່ຽວເຂົ້າຢ້ຽມຢູ່ເລື້ອຍລະ ທ່ຽວເຂົ້າຢ້ຽມຢູ່ເລື້ອຍ ດູແລປ້ອນເຂົ້າປ້ອນນ້ຳ. ແມ່ເພິ່ນນີ້ເປັນຄົນມັກດູຖູກຄົນເດ້ ກັ່ນແກ້ງຄົນ ດູຖູກຄົນ ອິດສາຄົນເດ້ ແມ່ພະໂມກຄະລາໃນຊາດປັດຈຸບັນນັ້ນ ນາງໂມກຄະລີນີ້ລະ ໂມກຄະລີພາມະນີອັນນີ້ແຫຼະ ວ່າຖ້າຜູ້ໃດ ວ່າຖ້າເອົາຫຍັງໄປໃຫ້ຄົນ ນຳໄປເອົາຄືນ ນຳໄປດ່າຈັ່ງຊັ້ນຈັ່ງຊີ້ ບໍ່ມີປັນຍາຫຍັງລາໄປນັ້ນແຫຼະ ໄປຍຶດຄືນ ດູຖູກເຂົາ ຂ້າທາດກຳມະກອນຢູ່ໃນຫັ້ນ ເຂົາກໍຊັງໆລາວດອກ ຈັ່ງຊັ້ນ. ນັ້ນແຫຼະ ລາວກໍເບິ່ງບຸບພະກຳແມ່ຂອງເພິ່ນ ເປັນຄົນດູຖູກຄົນ. ເວລາປ່ວຍເພິ່ນກໍປ້ອນຢາເດ້ ໄປປ້ອນເຂົ້າແມ່ ປ້ອນຢາປ້ອນຫຍັງໄປ ຍິ້ມຫົວຢູ່ເວລາລູກເອົາໃຈ ເຂົ້າໃຈບໍ່? ພວກຜູ້ເຖົ້າເດັກນ້ອຍ ຈັກວ່າພວກຜູ້ເຖົ້າແບບ ເຄີຍເຫັນບໍ່ ອັນພວກຜູ້ເຖົ້າງອນລູກນະ ເນາະ ເອົາເຊາະໃຫ້ຄວາມນັ້ນຄວາມນີ້ຫັ້ນນະ. ເວລານັ້ນອ້າປາກກິນກໍດີໃຈຫົວ ເວລາລູກໄປປ້ອນເຂົ້າ ເວລາລູກເຮັດນັ້ນເຮັດນີ້ໃຫ້ແໝ ດີໃຈຫົວ ແຕ່ວ່າເພິ່ນມອງເຂົ້າໄປໃນເລິກໆພຸ້ນ ເພິ່ນໄປເຫັນວ່າແມ່ຊິຕົກນະລົກ ແມ່ຊາດນີ້ແຫຼະ ນາງໂມກຄະລີນີ້ແຫຼະ. ບໍ່ວ່າຕັ້ງແຕ່ນາງສາລີເດ້ ນັ້ນກໍຄືກັນ ແຕ່ວ່າຍົກໄວ້ເລື່ອງຂອງໂມກຄະລາກ່ອນ. ພະໂກລິຕະນີ້ ດີໃຈຫົວຍິ້ມ ວ່າຜູ້ໃດຜູ້ໃດກໍເຄົາລົບນັບຖືລູກກູ ຄວາມໝາຍ ແຕ່ວ່າກູນີ້ໃຫຍ່ກວ່າ ກູເປັນແມ່ ລູກກູມາເອົາໃຈກູ ຫົວຖືກໃຈ. ເພິ່ນເບິ່ງ ເພິ່ນເບິ່ງເລິກລົງໄປພຸ້ນ ໃນມະຫາອະເວຈີພຸ້ນ ແມ່ເພິ່ນຕົກ ເຮັດຈັ່ງໃດໄດ້ນໍບັດນີ້. ກັບມານັ້ນກະ ກັບມາໃນວັດແລ້ວກໍນຶກເຖິງແມ່ພວກຕົກນະລົກເດ້ ນີ້ວາງໄວ້ເລື່ອງແມ່ນີ້ກ່ອນ ນຶກເຖິງແມ່ທີ່ຕົກນະລົກຢູ່ກ່ອນ. ກໍໄປໂດຍລິດຂອງເພິ່ນເອງຫັ້ນແຫຼະ ໄປກໍດັບໄຟນະລົກເບິດ. ກໍໃຊ້ດ້ວຍລິດເດດຂອງເຈົ້າຂອງ ດຶງເອົາແມ່ຂຶ້ນຈາກນະລົກ ໃຫ້ມັນຫວິດໃນຂຸມນັ້ນ ມະຫາອະເວຈີຂຸມທີ 8. ຄືຈັ່ງມັນຊີວິດຂຶ້ນມານີ້ກໍຫຼຸຍລົງມືຄືເກົ່າ ດຶງເອົາແມ່ຜູ້ນີ້ຫຼຸດລົງມືຄືເກົ່າ ດຶງຈັ່ງຊັ້ນ ເຮັດຈັ່ງຊັ້ນ ສອງສາມມື້ພຸ້ນເດ້ ບໍ່ທຳມະດາເດ້ ກຸ່ມພະຍາຍາມເຮັດຈັ່ງຊັ້ນ. ເປັນທຳມະດາລະ ເພິ່ນກໍເປັນຄົນມັກໄປທ່ຽວສະຫວັນນະລົກຢູ່ແລ້ວ ພະໂມກຄັນລານີ້ ຜູ້ນັ້ນຕົກນະລົກຈັ່ງຊັ້ນ ຜູ້ນີ້ຕົກນະລົກຈັ່ງຊີ້ ກໍມາເວົ້າໃຫ້ຍາດພີ່ນ້ອງຟັງນັ້ນແຫຼະ ຊື່ສຽງຂະຈອນກະຈາຍໃນພະສາສະໜາກໍເກີດຂຶ້ນ ເພາະວ່າພະໂມກຄັນລາມັກໄປທ່ຽວສະຫວັນມັ່ງ ໄປທ່ຽວນະລົກມັ່ງ ພົມມະໂລກມັ່ງ ໄປມາເບິດນັ້ນແຫຼະ ຫຼາຍໆຢ່າງ ແມ້ກະທັ່ງໄປເບິ່ງທີ່ສຸດຂອງຈັກກະວານອະວະກາດມັ່ງ ມັນກໍບໍ່ມີ ພະພຸດທະເຈົ້າກໍເອີ້ນຂຶ້ນມາມັ່ງ ຫຼາຍຢ່າງຢູ່ດອກ. ແຕ່ເວົ້າເລື່ອງນີ້ ດຶງແມ່ຂຶ້ນ ພະພຸດທະເຈົ້າເລີຍສົ່ງພະຍານໄປ ພະໂມກຄັນລາ ເທີບໍ່ອາດສາມາດຊິກະທຳສິ່ງນັ້ນໄດ້ ໃຫ້ກັບມາກ່ອນນະ ມາຟັງສາກ່ອນນະ ພະພຸດທະເຈົ້າຊິເວົ້າເລື່ອງລາວໃຫ້ຟັງ ກໍເລີຍກັບມາ ກັບມາແລ້ວກໍບໍ່ທັນໄດ້ເວົ້າທີດຽວດອກ ໄປທຳສະມາທິ ແຕ່ວ່າກະວົນກະວາຍ ແປກບໍ່? ພະອະລະຫັນທຳສະມາທິ ບໍ່ສະມາທິນະ ຮຽກວ່າກະວົນກະວາຍຢູ່ໃນເລື່ອງໜຶ່ງ ຮຽກວ່າມີຄວາມບໍ່ສະບາຍໃຈຢູ່ເລື່ອງໜຶ່ງ ມີຄວາມບໍ່ສະບາຍໃຈເລື່ອງຂອງແມ່ນີ້ແຫຼະ ເພາະແມ່ປັດຈຸບັນນີ້ກໍເຫັນວ່າແມ່ກູຕາຍທັນທີນີ້ໄປນະລົກແນ່ ແມ່ນີ້ຮູ້ຈັກແລ້ວວ່າບຸບພະກຳຂອງແມ່ນີ້ທີ່ສຸດຕ້ອງໄປນະລົກ ເພາະແມ່ຫຼາຍໆຊາດທີ່ໄລ່ມາ ແມ່ບາງພະຊາດ ທີ່ເພິ່ນພະຍາຍາມດຶງແມ່ເພິ່ນເຂົ້າກັບພະອະນຸມະຕາສີ ບັງນະໂມນັ້ນແຫຼະ ນະໂມຫູຂີ້ຫູດາກຜູ້ນີ້ນະ ຕົກນະລົກ ແຕ່ວ່າກະໄດ້ຄ່ອຍເລື່ອນລຳດັບມາ ມັນກະສະໄໝໂດນແລ້ວ ພະພຸດທະເຈົ້າອະນຸມະຕາສີ ກໍເລີຍມາຢູ່ໃນຄູຕະນະລົກ ນະລົກອັນນັ້ນເປັນນະລົກກິນຂີ້ ເປັນໜອນ ເປັນໜອນທິບນັ້ນແຫຼະ ບໍ່ທັນໄດ້ແມ່ນໜອນຈັ່ງຊີ້ເດ້ ບໍ່ທັນໄດ້ແມ່ນເດຍລະສານອັນນີ້ເດ້ ໜອນກໍໜອນກິນຂີ້ນັ້ນແຫຼະ ລູກກໍນຳໄປເບິ່ງ ກໍຊິໄປເອົາແມ່ນັ້ນແຫຼະ ພໍດີແມ່ກໍຈື່ລູກໄດ້ເດ້ ໂອ້ ລູກເອີຍ ແມ່ສຸກສະບາຍດີແລ້ວ ມາຢູ່ນຳກັນ ມາຢູ່ນຳກັນ ເຮົາບໍ່ຕ້ອງທຳການງານອີ່ຫຍັງໃຫ້ລຳບາກດອກ ມາກິນຢູ່ນຳກັນນີ້ແຫຼະ ອາຫານອະເດັດອະລ່ອຍ ເຫັນບໍ່ລະ? ສັດຂຶ້ນຊື່ວ່າໄປເກີດໃນພົບໃດກໍຕິດໃຈໃນລົດຊາດແຫ່ງອາຫານພົບນັ້ນ ຕັນຫານັ້ນໆເດ້. ສ່ວນຜູ້ເພິ່ນຢູ່ສູງແລ້ວ ເພິ່ນກໍຮູ້ຈັກຕົວະວ່າມັນໜ້າສະອິດສະອຽນຂະຍະຂະແຫຍງ ແມ່ນບໍ່ລະ? ແລ້ວກໍສົງສານແມ່ ບອກໃຫ້ແມ່ຄຸມແມ່ມາແນວໃດ ແມ່ກໍມາບໍ່ໄດ້ນັ້ນແຫຼະ. ແລ້ວກໍລົງໄປເບິ່ງແມ່ໃນນະລົກນັ້ນ ກໍດັບໄຟນະລົກປຶບລະ ທີ່ຄົນທັງຫຼາຍເອົາມາເວົ້າເປັນຄາຖາດັບໄຟນະລົກນະ ເຖໂລ ໂມກຄັນລາໂນ ນະລະກະຕັງ ໂລຫະກຸມພີ ທິດສະວາປະຕິ ອັກຂີປະຕິ ກຳມະປະຕິ ເປົ່າພຽງ ພຽງ ພຽງຢູ່ຫັ້ນ ລວກຄືເກົ່າຫັ້ນແຫຼະ ເປົ່າຢູ່ຫັ້ນແຫຼະ ຄືມັນໂດນມັນກໍເລີຍເຊົາເອົາເອງຫັ້ນນະ ເນາະ ເປົ່າຢູ່ 3 ເດືອນມັນກໍເຊົາຕົວະ ນ້ຳຮ້ອນລວກ ບໍ່ເປົ່າມັນກໍເຊົາເດ້ ແມ່ນບໍ່ຕາສິນ? ບໍ່ເປົ່າມັນກໍເຊົາເດ້ ມັນເຊົາເອົາເອງ. ທີ່ມັນເຊົາ ເຂົາເຈົ້າໃສ່ກະສິນ ອັນນັ້ນສຳລັບຜູ້ເພິ່ນມີ ໃສ່ກະສິນ ຫຼືວ່າໃສ່ສັດຈະ ເປັນຈັ່ງຊັ້ນ ນີ້ເພື່ອມັນເຊົາ. ແຕ່ວ່າພວກເຮົາມັນມັກງ່າຍ ຄິດວ່າທ່ອງໄດ້ຊື່ໆນີ້ ແຕ່ຂອງບໍ່ໄດ້ມີສັດ ບໍ່ໄດ້ມີສັດຈະ ບໍ່ມີສິນ ບໍ່ມີທຳ ບໍ່ມີຄວາມເມດຕາ ກະລຸນາ ມຸຕາ ອຸເບກຂາຈັກເມັດ ມຶງເປົ່າເຂົ້າໄປ ຫາງຄົນເປົ່າຈົນວ່າຜູ້ນັ້ນຕາຍກໍມີ ມັນບໍ່ເຊົາ. ເປົ່າເປື່ອຍເກົ່າໆກໍມີ. ຖ້າເປັນປົກກະຕິຄືເດັກນ້ອຍຊ່ຳໝູ່ນີ້ ເດັກນ້ອຍອັນຊ່ຳໝູ່ນີ້ ຖ້າເປົ່າມັນກໍເຊົາ ບໍ່ເປົ່າມັນກໍເຊົາ ເດັກນ້ອຍຊ່ຳໝູ່ນີ້ ມັນກໍຫາກະໃຫຍ່ເນາະ ເອີ້ນເຖົ້າໆມາ ມຶງເຖົ້າແມ້ ມຶງເປົ່າເຂົ້າໄປ ມັນຕາຍຊ້ຳກໍມີນະ. ເຖິງໄປທຳສະມາທິ ບາດເພິ່ນໄປຊິທຳຄວາມສຸກສະຫງົບບໍ່ໄດ້ ກໍແປກຢູ່ ອັນນີ້ ເພິ່ນກໍເລີຍມີຄວາມກັງວົນ ມີຄວາມກັງວົນ ຄວາມກັງວົນເປັນຫ່ວງແມ່ ພະພຸດທະເຈົ້າເລີຍເອີ້ນເຂົ້າໄປຫາ ກໍເລີຍໄປເວົ້າເລື່ອງລາວຕ່າງໆໃຫ້ຟັງ. ອັນນີ້ບໍ່ທັນໄດ້ເວົ້າ ດຽວຊິເວົ້າເລື່ອງພະສາລີບຸດກ່ອນ ພະອຸປະຕິດສະ ຫຼື ພະສາລີບຸດນັ້ນແຫຼະ. ພິກສຸ 30 ຮູບ ຂ້າມຫ້ວຍຂ້າມໜອງມາ ແມ່ພະສາລີບຸດໃນອັດຕະພາບທີເຈັດ ເປັນເປດ ເຫຼືອແຕ່ໜັງຫຸ້ມກະດູກ ມີຄວາມສູງໃຫຍ່ເຖິງ 88 ສອກ ໄດ້ຮັບຄວາມທຸກທໍລະມານມາກ ຜອມຈ່ອຍ ນັ່ງລົງຍອງໆຂ້າງພະຄຸນເຈົ້ານັ້ນແຫຼະ. ຖາມວ່າພະຄຸນເຈົ້າໄດ້ເຫັນລູກຊາຍຜູ້ຂ້າບໍ່? ເອີ້ນວ່ານາງເປດ ລູກຊາຍເຈົ້າເປັນໃຜ? ພວກທ່ານທັງຫຼາຍເອີ້ນວ່າພະສາລີບຸດນັ້ນແຫຼະ. ຄືອຸປະຕິດສະນັ້ນເອງນັ້ນ. ອ້າວ ຖ້າວ່າເປັນລູກຊາຍແມ່ຂອງພະສາລີບຸດ ກໍນາງພາມະນີພຸ້ນ ຢູ່ນາລັນທາເດ້ ບໍ່ແມ່ນເຈົ້າ. ບໍ່ແມ່ນແບບນັ້ນ ໃນອັດຕະພາບທີ່ເທົ່ານັ້ນເທົ່ານັ້ນ ເພິ່ນກໍໄລ່ຂອງເພິ່ນໄປນັ້ນແຫຼະ. ກໍເລີຍວ່າຫິວ ມີຄວາມຫິວກະຫາຍ. ນີ້ໂດນຄັກແລ້ວ ນັບປະມານບໍ່ໄດ້ແລ້ວທີ່ມີຄວາມເຈັບປວດປ່ວຍລັກສະນະນີ້ຢູ່ຈັ່ງຊີ້. ກໍເລີຍຫິວນ້ຳ ພະນີ້ເພິ່ນກໍມີບາດ ເພິ່ນກໍເອົາບາດຂອງເພິ່ນນະໄປຕັກ ຕັກມາເທໃສ່ປາກໃຫ້ ຜູ້ລະບາດ ຜູ້ລະບາດ ເຕັມບາດ ນ້ຳເຕັມບາດ ເທລົງ. ຜູ້ສຸດທ້າຍ ບາດທີ 30 ກໍເລີຍຖາມວ່າ ອີ່ມຫຼືຍັງ ພໍຍັງ? ຢ່າວ່າແຕ່ອີ່ມແຕ່ພໍອີ່ຫຍັງເລີຍ ພະຄຸນເຈົ້າເອີຍ ລ່ວງລຳຄໍລົງໄປແມ້ພຽງແຄ່ເມັດຝົນດຽວ ຢາດອາຍໜຶ່ງກໍຍັງບໍ່ມີເລີຍນະ. ແລ້ວກໍເລີຍຍັງຄວາມສະຫຼົດໃຈໃຫ້ເກີດ ໝາຍເຖິງພະພິກສຸນະທັງຫຼາຍເຫຼົ່ານັ້ນ. ມາເຖິງເຊຕະວັນແລ້ວກໍບອກພະສາລີບຸດວ່າ ພວກຜູ້ຂ້າຜ່ານມາທາງນັ້ນ ມີເປດຕົນໜຶ່ງ ຜອມ ຮ່າງກາຍໃຫຍ່ໂຕ ສູງໃຫຍ່ເຖິງ 88 ສອກ ມີຄວາມທຸກທໍລະມານມາກ. ພວກກາລັນຊິກາເປດມັນໃຫຍ່ເດ້ ບໍ່ທຳມະດາເດ້ ສູງໃຫຍ່ພວກນີ້ ພວກຂີ້ຖີ່ ພວກລັງແກຄົນອື່ນພ້ອມ ເຮັດໃຫ້ຜູ້ອື່ນເຈັບປວດ ເຂົາກໍເຈັບປວດທໍລະມານ. ເອົາມຶງມາເປັນຄົນເຈັບປວດລອງເບິ່ງດູ ຈັ່ງຊັ້ນລະກຳ. ເລີຍ ພະສາລີບຸດກໍໄປ ໄປໂດຍລິດເດ້ ບໍ່ແມ່ນເດ້ວ່າບໍ່ມີ ໄປບອກສະຖານທີ່ ໄປໂດຍລິດຄືກັນ. ຜູ້ນັ້ນກໍນັ່ງຄຸບເຂົ່າລົງກາບລູກນັ້ນແຫຼະ ເລີຍວ່າ ໂອ້ຍ ແມ່ຫິວ ຈັ່ງຊັ້ນຈັ່ງຊີ້ ກໍວ່າ ກໍຕັກນ້ຳໃສ່ຄືກັນ. ຂະໜາດຕັກນ້ຳໂດຍລິດອີກຕ່າງຫາກເດ້ ນຶກເອົານ້ຳຈາກເບິດໃນຫ້ວຍນັ້ນ ເທລົງ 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 ມັນກໍບໍ່ເຕັມ ບໍ່ອີ່ມ. ຈະຖາມວ່າ ແມ່ອີ່ມຫຼືຍັງ ແມ່ອີ່ມຫຼືຍັງ? ວ່າ ບໍ່ເລີຍ ລູກເອີຍ ລ່ວງລຳຄໍແມ່ແຄ່ອາຍຝົນໜຶ່ງກໍຍັງບໍ່ມີ. ນັ້ນ ມັນກໍເລີຍສ້າງຄວາມສະຫຼົດໃຈ. ແລະ ພໍດີພະພຸດທະເຈົ້າໄດ້ຊົງພະຍານ ຂຶ້ນມາສາກ່ອນ ມາເວົ້າ ມາພີ້ ຊິເວົ້າໃຫ້ຟັງ. ແລ້ວກໍເລີຍເວົ້າໃຫ້ພະໂມກຄັນລາຟັງ. ພະສາລີບຸດກໍຄືນມາສູ່ໃນກຸຕິແຫ່ງຕົນເອງ ທີ່ຢູ່ແຫ່ງຕົນ. ພະໂມກຄັນລາກໍຢູ່ຕໍ່ໜ້າພຸດທະເຈົ້າ ແຕ່ວ່າພຸດທະເຈົ້າຊົງພະຍານໄປ ເຂົ້າໃຈບໍ່? ເພິ່ນແຍກກາຍໄດ້ເດ້ ເພິ່ນແຍກພາກໄດ້ ຈັກບໍ່ລະ? ເພິ່ນແຍກໄດ້ ກໍເລີຍເວົ້າ ໂມກຄັນລາ ໃນວັນມະຫາປະວາລະນາ 15 ຄ່ຳ ເດືອນ 7 ໃຫ້ພວກເທີທັງຫຼາຍຈົ່ງຕຽມອາຫານທັງຄາວຫວານ ແລ້ວກໍຂອງໃຊ້ທັງຫຼາຍຕ່າງໆ ທີ່ໝູ່ພິກສຸທັງຫຼາຍໃຊ້ ໂດຍສະເພາະກຳລັງຂອງເທີຜູ້ດຽວບໍ່ອາດສາມາດທີ່ຈະຊ່ວຍມານດາຂອງເທີໄດ້. ກຳລັງຂອງເທີຜູ້ດຽວ ຂະໜາດພະອະລະຫັນເລີດລິດແມ່ນບໍ່? ໄມ່ອາດສາມາດທີ່ຈະທຳເຊັ່ນນັ້ນໄດ້. ຕ້ອງອາໄສກຳລັງແຫ່ງເຮົາຕະຖາຄົດ ຕະຫຼອດທັງກຳລັງໝູ່ພິກສຸສົງທັງຫຼາຍ ຈຶ່ງຈະອາດສາມາດຊ່ວຍມານດາຂອງເທີໃຫ້ພົ້ນໄປໄດ້. ໃນວັນ 15 ຄ່ຳເດືອນ 7 ເທີຈົ່ງຫາອາຫານຫວານຄາວ ຕະຫຼອດທັງເຄື່ອງໃຊ້ໝູ່ສົງທັງຫຼາຍ ແລະໃນມື້ນັ້ນໝູ່ສົງທັງຫຼາຍມາໃນທິດທັງ 10 ເທີຈົ່ງນຳອາຫານ ແລະ ຫວານຄາວທັງຫຼາຍເຫຼົ່ານີ້ ຖວາຍແກ່ໝູ່ສົງເຖີດ. ຈັກວ່າລະ ຖວາຍແກ່ໝູ່ສົງ. ຕະກີ້ພະພຸດທະເຈົ້າບໍ່ທັນໄດ້ຕາຍແມ່ນບໍ່? ພະພຸດທະເຈົ້າຊິສະແດງທຳເອງເດ້ ຈັກວ່າລະ. ນັ້ນແຫຼະ ໃນມື້ນັ້ນ ທັງພະໂມກຄັນລາ ພະສາລີບຸດ ເຂົ້າໄປສູ່ພວກປະວາລະນາ ເຂົ້າໄປສູ່ຍາດ ແລະ ໝູ່ປະວາລະນາ ເພາະວ່າການຂໍຂອງສົງນີ້ ຂອງພິກສຸສົງນີ້ ຂໍໄດ້ສະເພາະໜຶ່ງ ຜູ້ປະວາລະນາເອົາໄວ້ ວ່າພະຄຸນເຈົ້າຢາກໄດ້ຫຍັງ ຂໍຈາກຜົມໄດ້ ເຂົ້າໃຈບໍ່ລະ? ສອງ ກັບຈາກຍາດເທົ່ານັ້ນເດ້ ບໍ່ແມ່ນໄດ້ຂໍຄົນທົ່ວໄປໄດ້ເດີ. ນັ້ນແຫຼະ ບໍ່ໄດ້ແມ່ນຂໍທົ່ວໄປໄດ້ເດ້ ເຫັນຜູ້ໃດມາກໍຂໍເອົາ ຂໍເອົາເດ້ ມັນບໍ່ຄືກັບບິນທະບາດເດ້. ບິນທະບາດອັນນັ້ນມັນອີກແບບໜຶ່ງເດ້ ລົດອັດຕາ ລົດຕົວຕົນ ລົດມານະ ລົດທິດຖິ ເພື່ອຊິໂປດສັດຕ່າງຫາກເດ້ ຄົນລະເລື່ອງກັນເດ້. ເພິ່ນຍັງໃຊ້ວ່າຂໍທານຢູ່ ມັນບໍ່ໄດ້ຄືຂໍເຈາະຈົງເດ້ ອັນນີ້ຂໍເຈາະຈົງ ຈັກບໍ່ລະ? ຂໍຍາດ ຍາດເຈົ້າຂອງ ກັບຂໍປະວາລະນາ ນັ້ນແຫຼະ. ເຖິງບາດນີ້ພະໂມກຄັນລາໄດ້ຮັບຂໍ້ມູນອັນນີ້ແລ້ວ ເລີຍໄປບອກພະສາລີບຸດນຳ ເພິ່ນກໍເລີຍບອກ ບອກວ່າເວລາເພິ່ນເຮັດກຸຕິຜູ້ລະສີ່ຫຼັງ ກຸຕິ ພວກເຮົາອາດຈະເຂົ້າໃຈວ່າໃຫຍ່ໆ ຈັ່ງຄືເຮົາເຮັດຢູ່ນີ້ ມັນບໍ່ເປັນປານນັ້ນເດ້. ເອົາໄມ້ສັ້ນໆກັນຂຶ້ນ ຍາວພໍຢູ່ໄດ້ ແລ້ວກໍເອົາຝາຈຽບຕອງລະມາແອ້ມ ແອ້ມດ້ວຍຝາຈຽບຕອງ ມຸງດ້ວຍໃບຕອງ ໃບຕອງຖົມເດ້ ຮູ້ຈັກຮອດໃບຕອງຖົມພຸ້ນເດ້ ທຳມະດາບໍ? ໃບຕອງຖົມ ແນບໆໆໆໃສ່ກັນ ມຸງຍາວ ມຸງຍາວ ອ້ອມ ເປັນຊັ້ນ ຜູ້ລະສີ່ຫຼັງ. ສ່ວນອາຫານກໍບອກໃຫ້ປະວາລະນາເພິ່ນນັ້ນແຫຼະຈັດໃຫ້. ເພິ່ນກໍບໍ່ຍ່າງໄປຈັບເອງດອກ ແຕ່ວ່າໃນນາມ ເຂົ້າໃຈບໍ່? ຊັ້ນ ແລະໃນມື້ນັ້ນ ບັດນີ້ ພໍຈະເຖິງວັນຂຶ້ນ 15 ຄ່ຳເດືອນ 7 ແລ້ວ ພະໂມກຄັລລາ ພະສາລີບຸດເຮັດແລ້ວ ນີ້ເປັນຕົວຢ່າງ. ໃນມື້ນັ້ນພະພຸດທະເຈົ້າສະແດງທຳເດ້ ພຸດທະເຈົ້າສະແດງທຳ. ໃນມື້ນັ້ນ ນະລົກທັງໝົດ ເຂົ້າໃຈບໍ່ນີ້? ຢຸດທຳການ 15 ຄ່ຳເດືອນ 7 ນີ້ຄືວັນຢຸດນະລົກອັນໜຶ່ງເດີ. ອັນທີສອງຄືວັນຢຸດນະລົກ ປະສູດຕັດສະຮູ້ພັນວັນ ຄືວັນວິສາຂະ ວັນພະໃຫຍ່ໆ ວັນມາຄະ ຈັ່ງຊີ້ນາ ຈັ່ງຊີ້ນີ້ກໍຢຸດທັງເບິດນະ. ແລ້ວກໍວັນເປີດສາມໂລກະທາດແທ້ໆມັນເລີຍນັ້ນນະ ກໍຄືວັນທີ່ສະເດັດລົງຈາກດາວະດຶງ. ມະນຸດກໍເຫັນນະລົກ ເທວະດາກໍເຫັນກັນກັບມະນຸດກັບນະລົກ ເຫັນກັນທັງສາມໂລກ ເພິ່ນເອີ້ນມື້ເປີດສາມໂລກະທາດ. ອັນນີ້ເຮົາເອີ້ນມື້ມະຫາປະວາລະນາ ຄືດວງຕາແຫ່ງຈັກກະວານ ດວງຕາຂອງໂລກໄດ້ອຸບັດຂຶ້ນແລ້ວ. ວັນມະຫາປະວາລະນາສຸຄັນທະໂພທອນເດີ ໃນ 15 ຄ່ຳເດືອນ 7 ນີ້ນະ. ແລະ ພວກໄປໃສ່ຊື່ອັນນັ້ນ ໃສ່ມັນຖືກນະ ມັນກໍບໍ່ຜິດດອກ ແຕ່ວ່າມັນຖືກໜ້ອຍນະ ຖືກໜ້ອຍ ໃນໄລຍະໜ້ອຍ. ໃນມື້ນັ້ນ ບາດນີ້ ໝູ່ພິກສຸສົງ ຕະກີ້ເພິ່ນກໍຫຼາຍເນາະ ເພິ່ນກໍຢູ່ນຳພະພຸດທະເຈົ້າກໍຫຼາຍ ກໍບໍ່ຕ່ຳກວ່າ 500 ລະໄປ ຫຼືເປັນພັນໆ ຫຼືເປັນໝື່ນໆພຸ້ນລະ ມື້ນັ້ນນະ. ພະໂມກຄັລລາ ພະສາລີບຸດ ຖວາຍກຸຕິແດ່ ແລ້ວກໍປະວາລະນາຂອງເພິ່ນກໍຖວາຍອາຫານສົງເປັນທຳມະດານີ້ແຫຼະ ຖວາຍທຳມະດາ ທຳມະດານີ້ແຫຼະ ໃຜມີຫຍັງກໍຖວາຍ. ທີນີ້ ໃນມື້ນັ້ນ ເມື່ອມານດາຂອງພະໂມກຄັລລາ ຂອງພະສາລີບຸດນະ ໄດ້ຮັບເຖິງເຈັດຊົ່ວໂຄດ ຈັກບໍ່? ເຈັດຊົ່ວໂຄດ ເຈັດຊົ່ວຊາດ ເຈັດຊາດນັ້ນນະ. ຖ້າເຮົານັບຈາກໜຶ່ງ ນີ້ນັບຊາດນີ້ ນັບຖອຍຫຼັງໄປ ໜຶ່ງ ສອງ ສາມ ສີ່ ຫ້າ ຫົກ ເຈັດ ຜູ້ທີ່ຢູ່ຕົກຕ່ຳຢູ່ ເປັນເປດ ສັດນະລົກ ເປັນເດຍລະສານ ສັດນະລົກໄດ້ຮັບສ່ວນບຸນແລ້ວ ຂຶ້ນສູ່ສວງສະຫວັນໄປເລີຍ ໄປສູ່ສຸຄະຕິພູມເລີຍ ເປດຂຶ້ນໄປເລີຍ. ສ່ວນສັດນະລົກ ບໍ່ແມ່ນ ສັດເດຍລະສານ ເຂົາຈະເສຍຊີວິດສະກ່ອນ. ຮູ້ຈັກບໍ່ນີ້? ເຂົາຈະສິ້ນຊີວິດສະກ່ອນ ຕາຍສະກ່ອນ ໄດ້ຮັບແລ້ວຈັ່ງຂຶ້ນໄປ. ແຕ່ວ່າຕາຍມື້ນັ້ນເດ້ ຈັກບໍ່? ຕາຍມື້ນັ້ນແຫຼະ. ຕາຍກໍເປັນຕາຕາຍຕົວະ ໄປສະຫວັນພຸ້ນແໝເນາະ. ມັນເປັນເອົາເອງດອກນະ ເປັນອຳນາດຂອງພຸດທານຸພາບຂອງພະພຸດທະເຈົ້າ ອັນແຫຼະ ເປັນອຳນາດຕົວນັ້ນຕ່າງຫາກ. ຈັ່ງວ່າ ມານດາໃນເຈັດຊົ່ວໂຄດ ຂຶ້ນເບິດ ແມ້ກະທັ່ງມານດາທີ່ມີຊີວິດຢູ່ ແຕ່ວ່າບໍ່ທັນໄດ້ຕາຍດຽວນັ້ນ ເຂົ້າໃຈບໍ່? ມານດາທີ່ມີຊີວິດຢູ່ນີ້ ບໍ່ທັນໄດ້ຕາຍດຽວນັ້ນເດີ ບໍ່ຄືສັດເດຍລະສານເດີ. ຄືແມ່ພະໂມກຄັລລານີ້ ຫຼືແມ່ພະສາລີບຸດນີ້ ແຕ່ວ່າແມ່ພະສາລີບຸດນີ້ຍັງວ່າ ປັດຈຸບັນນາງສາລີພະລາມະນີນີ້ ລາວຍັງວ່າໄດ້ໂສດາບັນກ່ອນຊິຕາຍຢູ່ແລ້ວ ແມ່ນບໍ່ລະ? ແຕ່ວ່າແມ່ພະໂມກຄັລລາບໍ່ຟັງຄວາມເດີ ດື້ກວ່າໝູ່ ອັນນີ້ດື້ ຮູ້ຈັກບໍ່ລະ? ບໍ່ໄດ້ບັນລຸຫຍັງ ແຕ່ວ່າລາວຕາຍແລ້ວປຸບ ລາວກໍຂຶ້ນສະຫວັນເລີຍ ທັງໆທີ່ລາວໃຈຮ້າຍນັ້ນແຫຼະ. ນີ້ແຫຼະຄືເປັນພຸດທານຸພາບ ທຳມາ ແລະ ສັງຄານຸພາບ. ທຳມາແບບໃດ? ໃນມື້ນັ້ນ ເມື່ອຖວາຍອາຫານຮຽບຮ້ອຍແລ້ວ ຕະຫຼອດທັງກຸຕິ ຂອງໃຊ້ອີ່ຫຍັງຕ່າງໆ ໃນໝູ່ຂອງພິກສຸ ຫຼາຍຢ່າງນັ້ນແຫຼະ ທີ່ຖວາຍຮຽບຮ້ອຍ ຫຼືພະພຸດທະເຈົ້າຊົງສະແດງທຳ ຮຽກວ່າອະນຸປຸບພິກະຖາ. ອະນຸປຸບພິກະຖາບໍ່ແມ່ນທຳບົດໃດບົດໜຶ່ງ ແຕ່ວ່າສະແດງທຳໂດຍລຳດັບລຳດັບ ຈາກຄວາມລາດຄ່ອຍໆຊັນລົງ ລຶກລົງ ລຶກລົງ ລຽບໆລົງໄປ ດຸດດັ່ງວ່າພື້ນນ້ຳສູ່ທະເລນັ້ນແຫຼະ. ບໍ່ມີຫຼຸມ ບໍ່ມີບໍ່ກະຕຸກກະຕັກ ເລີຍເອີ້ນວ່າອະນຸປຸບພິກະຖາ. ຈາກລຳດັບນ້ອຍໄປຫາມາກ ເພິ່ນເທດເລື່ອງສິນ ເລື່ອງທານ ເລື່ອງທານ ອານິສົງແຫ່ງທານຕ່າງໆ ເລື່ອງສິນ ອານິສົງແຫ່ງສິນ ເລື່ອງພາວະນາ ແລະ ອານິສົງແຫ່ງພາວະນາ ແລະ ເທດເລື່ອງປັນຍາ. ບັດນີ້ເພິ່ນກໍເທດທຳມະຈັກກັບປະວັດຕະນະສູດ ຈັກວ່າລະ ໃນມື້ນັ້ນ ເທດທຳມະຈັກແລ້ວກໍເທດອະນັດຕະລັກຂະນະ ແລະ ເທດອະທິຕະປະລິຍາຍະສູດ ແລ້ວກໍລົງທີ່ປະຕິດຈະສະມຸບາດ. ເພິ່ນເທດໃນສີ່ກັນນີ້ ເພື່ອຫຍັງ? ສຽງເທດຂອງພະອົງນີ້ມັນຫາປະມານບໍ່ໄດ້ ສຸດຂອບຈັກກະວານ ໝ່ອງໃດທີ່ມີສັດຢູ່ມັນກໍໄປນັ້ນ ໝາຍເຖິງສຽງເທດຂອງພະພຸດທະເຈົ້າ ກ້ອງກັງວານໄປ. ບັດນີ້ ມານດາຂອງພະໂມກຄັນລາພະສາລີບຸດ ຫຼື ຂອງບຸກຄົນທີ່ມາກະທຳທານເພື່ອອຸທິດຕົນໃຫ້ແດ່ມານດານີ້ ຂຶ້ນໄປເບິດນັ້ນແຫຼະ. ໃນມື້ນັ້ນກໍບໍ່ແມ່ນວ່າແຕ່ພະໂມກຄັນລາສາລີບຸດເທດດ້ວຍ ຫຼາຍຄົນຢູ່ເດ້ ແຕ່ວ່າຊິໄປຈົດທັງເບິດຢູ່ຫັ້ນ ມັນຈົດບໍ່ຫວາດບໍ່ໄຫວດອກ ກໍເລີຍເອົາຕົ້ນສະບັບ ເອົາຕົ້ນສະບັບ ເອົາຜູ້ເພິ່ນເປັນຕົວຢ່າງ ຄືພະໂມກຄັນລານະມາເປັນຕົວຢ່າງ ພະສາລີບຸດກໍເຮັດ ພະອົງອື່ນໆກໍເຮັດ ບໍ່ແມ່ນວ່າບໍ່ເຮັດ ວ່າລະ ຄົນທຳມະດາທົ່ວໄປກໍເຮັດ ນາງວິສາຂາ ນາງເຂມາ ນາງຫຍັງກໍເຮັດທັງເບິດນັ້ນແຫຼະ ໃນມື້ນັ້ນນະ ແຕ່ວ່າບໍ່ໄດ້ຈົດເອົາເບິດ ຈົດເບິ່ງຫັ້ນມັນແລ້ວບໍ່ປານນີ້ ພາກັນນັ່ງຈົດຢູ່ຫັ້ນຫຼາຍຄັກປານນີ້ເນາະ ເປັນແສນຄົນພຸ້ນນະ ເທົ່າດຽວນີ້ກໍຊິບໍ່ນັ່ງຈົດຢູ່ຫັ້ນບໍ ມັນຫຼາຍ ນັ້ນລະ ເລີຍຈົດເອົາຕົວຢ່າງຜູ້ດຽວ ນັ້ນແຫຼະ ມັນມີມາໃນອຸລຳພະນະສູດ. ສຽງເທດນີ້ເປັນດຸດດັ່ງວ່າແສງສະຫວ່າງແຫ່ງປັນຍາ ດວງຕາ ດວງຕາຂອງຜູ້ນັ້ນລະ ຂອງແມ່ພະໂມກຄັນລາສາລີບຸດ ຫຼືແມ່ທຸກໆຄົນລະ ຈະເປັນເຄື່ອງດຳເນີນຊີວິດ ຫຼືວ່າເປັນເຄື່ອງ ເປັນປັນຍາໃນພົບຊາດຕໍ່ໄປ ຊິໄດ້ຕິດໄປກັບໃຈໄປເລີຍ ໃນການດຳເນີນຊີວິດ ໃນການຊິເກີດຊາດຕໍ່ໄປ. ແຕ່ວ່າ ຈັກວ່າບາງຄົນບັນລຸທຳເລີຍກໍມີ ເຂົ້າໃຈບໍ່ນີ້? ສຽງເທດພະພຸດທະເຈົ້າໃນອະລິຍະສັດ ໃນອະນັດຕະລັກຂະນະສູດ ໃນອະທິຕະປະລິຍາຍສູດ ຕະຫຼອດເຖິງປະຕິດຈະສະມຸບາດນັ້ນແຫຼະ ບາງຄົນກໍບັນລຸໄປເລີຍເດ້ ໃນແມ່ເພິ່ນນັ້ນລະ ຜູ້ທີ່ມັນມີອັນທຶນຢູ່ແລ້ວຈັ່ງຊີ້ນະ. ແຕ່ວ່າແມ່ພະໂມກຄັນລາວັງນະໂມຫູສີຫູດາກຜູ້ນີ້ບໍ່ບັນລຸ ແຕ່ວ່າຂຶ້ນສະຫວັນຢູ່ ແຕ່ໄດ້ອຸປະນິໄສ ເພາະວ່າໄດ້ປາມາດພະພຸດທະເຈົ້າອະໂນມະທັດສີໄວ້ແລ້ວ. ພວກສະມະນະຫົວໂລ້ນ ພວກຫົວໂລ້ນຈັ່ງຊີ້ນະ ນະໂມຫາແມ່ງ ພາສາພວກຫົວໂລ້ນ ມຶງໄປຫຍັງເປັນທາດຫົວໂລ້ນຫຍັງນາ ເຂົາຈະເວົ້າຈັ່ງຊີ້ ນັ້ນແຫຼະ. ແຕ່ວ່າບັດນີ້ກໍເລີຍ ຮຽກວ່າໄດ້ປ່ຽນຄວາມຄິດໃໝ່ໄດ້ຢູ່ ເປັນສຳມາທິດຖິໄດ້ຢູ່ຫັ້ນນາ ຮຽກວ່າເປັນສຳມາທິດຖິໄດ້ ແລ້ວກໍນຳຄວາມຮູ້ອັນນີ້ໄປປະພຶດຕົນໃນການຕໍ່ໄປ. ຈຶ່ງບອກວ່າ ມານດາໃນເຈດຊົ່ວໂຄດ ສາມາດພົ້ນຈາກທຸກຄະຕິໄດ້ ເຂົ້າສູ່ສຸຄະຕິໂລກສະຫວັນ. ນີ້ເລີຍເວົ້າເລື່ອງທີ່ມາໃຫ້ຟັງແຕ່ລະຄົນ ແຕ່ເຂົາເຈົ້າກໍເຮັດມາເລື້ອຍໆຢູ່ເດ້ນະ. ບາດນີ້ ສະໄໝຕະກີ້ພະພຸດທະເຈົ້າເປັນຜູ້ເທດແມ່ນບໍ່? ສະໄໝນີ້ເຮົາບໍ່ມີພະພຸດທະເຈົ້າເທດ ເຮົາກໍນຳຄຳເທດຂອງເພິ່ນນັ້ນແຫຼະມາສວດ ເລີຍເອີ້ນວ່າສວດມົນ ຈັ່ງຊັ້ນລະ. ທີ່ຈິງຄຳສອນຂອງພະພຸດທະເຈົ້າເດ້ນັ້ນນະ ບໍ່ແມ່ນວ່າບໍ່ມີຄວາມໝາຍເດ້ ມີເດີ. ນັ້ນແຫຼະ ເຮົາກໍເລີຍໃຊ້ການສວດຊົງຈຳສັດຊາຍະ ສາທະຍາຍຄຳສອນພະພຸດທະເຈົ້າ ເພື່ອທີ່ສົ່ງບຸນຕົວນີ້ໃຫ້ກັບມານດາບິດາຂອງເຮົາ. ນັ້ນແຫຼະ ເລີຍມີການສວດໃນມື້ນັ້ນ. ໃນມື້ນັ້ນເຮົາສ້າງພະພຸດທະຮູບ ເປັນອົງແທນຄຸນຂອງພະພຸດທະເຈົ້າ ເປັນອຸທະສະເຈດີ ສ້າງແທນຄຸນຂອງພະພຸດທະເຈົ້າ ເລີຍປຽບສະເໝືອນວ່າພະພຸດທະເຈົ້າເປັນປະທານ ເຂົ້າໃຈບໍ່? ໝ່ອງໃດດຽວນີ້ ວັດໃດບໍ່ມີພະພຸດທະເຈົ້າເປັນປະທານເນາະ ພຸດທະຮູບນັ້ນແຫຼະ. ນັ້ນແຫຼະ ແລ້ວເອົາຕົວແທນສັນຍະລັກນັ້ນວ່າພະພຸດທະເຈົ້າເປັນປະທານຄືເກົ່າ. ບາດນີ້ເຮົາກໍເປັນຜູ້ເວົ້າແທນເອົາຕົວະ ຈັກບໍ່ລະ? ເວົ້າແທນກໍຄືເຮົາສວດມົນ ເຂົ້າໃຈບໍ່ລະ? ທຸກຄົນຊິຮ່ວມສວດນຳກັນເບິດນັ້ນແຫຼະ ບໍ່ວ່າໝູ່ພິກສຸສົງເຫຼົ່ານີ້ ຫຼືຄົນທົ່ວໄປ ໜັງສືໃຜໜັງສືມັນໂລດ ບໍ່ໄດ້ກໍເລີຍລີເລຍລີເລຍໃສ່ໂລດ. ຄວາມບໍລິສຸດ ຄວາມບໍລິບູນ ມັນຢູ່ທີ່ຄວາມຕັ້ງໃຈເດີ. ນັ້ນແຫຼະ ຕັ້ງໃຈ. ຄົນທີ່ເປັນພໍ່ແມ່ທີ່ບໍ່ທັນຕາຍໄດ້ຢູ່ບໍ່? ໄດ້. ເມື່ອເພິ່ນເສຍຊີວິດໄປແລ້ວ ແມ່ນວ່າຊິມີຄວາມກັງວົນໃນເລື່ອງໃດກໍຊ່າງ ຕາມຈິດສຸດທ້າຍ ແຕ່ວ່າບຸນອັນນີ້ ຮູ້ຈັກບໍ່? ບຸນອັນເກີດຈາກເຮົາທຳໃນອຸລຳພະນະສູດ 15 ຄ່ຳເດືອນ 7 ຊິໄປເຂົ້າໄປຮອງຮັບເພິ່ນເອງ ຊິເຂົ້າໄປເຕືອນສະຕິເພິ່ນເອງ ແລ້ວໃຫ້ໄປ. ເທວະດາຊິບອກເອງດອກ ເທວະດາບອກເອງ. ເວລາຕາຍປຶບແລ້ວ ມາທາງນີ້ຍາຍ ຈັ່ງຊີ້ນາ ຄວາມໝາຍນີ້ ຄືທຳມິກະອຸບາສົກມັ້ງ. ໂອ້ຍ ຫຼາຍຄົນໂພດດອກ ທີ່ເທວະດາກະຊິບເອົາ ບອກເອົານັ້ນນະ ທຳມິກະອຸບາສົກ ຈັ່ງຊີ້ນາ. ມັນມີຫຼາຍທຳມິກະຢູ່ເດ້ ຫຼາຍຄົນຊິເອົາໄປ ຢ່າເອົາໄປປົນກັນເດີ ພວກນັກຮູ້ທັງຫຼາຍນັ້ນ. ມັນມີຫຼາຍຢູ່ເດີ ຊື່ວ່າທຳມິກະ ທີ່ເທວະດາເອີ້ນມາພີ້ ມາພີ້ ມາຢູ່ນຳພວກໜູ ມາຢູ່ນຳພວກຜູ້ຂ້າເດີ ນີ້ນະ ມັນມີຫຼາຍຢູ່ ໃນລັກສະນະນັ້ນ ປຽບທຽບໃຫ້ຟັງ. ແມ່ນວ່າເຈົ້າຊິຕາຍດ້ວຍຄວາມເຮົາຮ້ອນກະວົນກະວາຍກະຊັ້ນ ແຕ່ເທວະດາເຂົາຊິບອກ ນັ້ນແຫຼະ. ນີ້ແຫຼະຄືວ່າສ່ວນໃດທີ່ວ່າພໍ່ແມ່ທີ່ບໍ່ທັນໄດ້ຕາຍໄດ້ຢູ່ບໍ່? ໄດ້. ແລ້ວກໍພໍ່ແມ່ບໍ່ທັນຕາຍມາເຮັດນຳອີກ ກໍເປັນການແທນຄຸນພໍ່ແມ່ເຈົ້າຂອງໄປອີກ ແມ່ນບໍ່ລະ? ເຂົ້າໃຈບໍ່ລະ? ອີເປີມມາເຮັດໃຫ້ພໍ່ມັນ ໃຫ້ແມ່ມັນ ພໍ່ກັບແມ່ມັນຕາຍສາກ່ອນ ຈັ່ງໄດ້ຂອງອີເປີມ ຈັກວ່າລະ. ພໍ່ກັບແມ່ມັນເຮັດ ກໍພໍ່ກັບແມ່ມັນໄປອີກ ໄດ້ໄປອີກ. ແຕ່ວ່າພໍ່ກັບແມ່ອີໂປນີ້ເສຍໃຈດ້ວຍ ອັນຕົວນັ້ນເສຍໃຈດ້ວຍເດີ ມັນຄົນລະເລື່ອງກັນອັນນັ້ນເດີ. ຖ້າເປັນປົກກະຕິບໍ່ເປັນຫຍັງ ຖ້າອະນັນຕະລິຍະກຳບໍ່ໄດ້ນະ ເຖິງຊັ້ນ ນີ້ແຫຼະ ລືມເວົ້າເລື່ອງນີ້ນຳ. ພວກທີ່ເປັນອະນັນຕະລິຍະກຳຖືກເວັ້ນເອົາໄວ້ເດີ ຄືວ່າ 7 5 4 3 ອັນທີສອງເປັນອະນັນຕະລິຍະກຳ ກໍເປັນຜູ້ອື່ນໄປແທນເດ້ ເຂົ້າໃຈບໍ່ລະ? ອະນັນຕະລິຍະກຳຮັບບໍ່ໄດ້ເດີ ຕ້ອງໄປຮັບໂທດຕາມປາກເຈົ້າເກັ່ງນັ້ນແຫຼະ ຮູ້ຈັກບໍ່ລະ? ສົມນ້ຳໜ້າພວກປາກຈີກ ເຂົາຊິຈີກປາກ ເລື່ອງຈິງເດີ ເວລານັ້ນເຂົາຈີກປາກອີ່ຫຼີເດ້ ແຕ່ວ່າມັນຈີກເອົາເອງ ເຈົ້າຂອງເອງ ຈີກປາກເຈົ້າຂອງ. ຈິນຕະນາການເອົາຕິ ຮ່າງກາຍກໍບັກໃຫຍ່ ລະມືເຈົ້າຂອງກໍບັກໃຫຍ່ ເປັນໜາມແຫຼມ ຈີກປາກເຈົ້າຂອງເດ້ ສີກຕາຍເດ້ ຫຼາຍຢ່າງຢູ່ດອກ ຈັ່ງຊັ້ນ. ນັ້ນແຫຼະ ອີພວກມັນມາເຮັດໃຫ້ພໍ່ກັບແມ່ມັນ ພໍ່ກັບແມ່ມັນກໍເຮັດເອົາເອງຢູ່ແລ້ວ ຕາຍແລ້ວກໍຈັ່ງໄປໄດ້ຮັບ ແຕ່ວ່າບໍ່ຢູ່ຮັບດອກເນາະ ຕັດສິນ ນິບພານແມ່ງໂລດ ຮູ້ຈັກບໍ່? ຮູ້ຈັກແລ້ວຕົວະ ມັນຢູ່ໃສແມ? ຢູ່ຮູດັງໜຶ່ງແມເນາະ ຊິໄປຮັບຫຍັງ? ເອົາໄວ້ໃຫ້ມັນຄືເກົ່າ ຄືນມັນ. ຖ້າມັນຊິໄປກໍມັນໄປ ຄັນບໍ່ໄປມັນກໍມາເອົາຂອງເກົ່າ ເທົ່ານັ້ນແຫຼະ. ແຫຼະ ມັນເປັນທອດໆເດີ ເປັນທອດໆຢູ່ດອກ. ຄົນທີ່ເປັນອະນັນຕະລິຍະກຳ ເອົາຢ້ຳອີກເທື່ອໜຶ່ງ 7 5 4 ຜູ້ທີສາມເປັນອະນັນຕະລິຍະກຳ ສອງ ຜູ້ໜຶ່ງເປັນອະນັນຕະລິຍະກຳ ມັນກໍເອົາຕົວອື່ນເຂົ້າມາແທນ ເຂົ້າໃຈບໍ່ລະ? ຜູ້ໃດໄດ້ເຮັດຊຸປີ ຊຸປີກໍຂຶ້ນທີລະເຈັດ ລະເຈັດ ລະເຈັດ. ມານດາ ເຫັນເຊິ່ນຊິເວົ້າເລື່ອງມານດານີ້ຢູ່ເຖິງສາມກັນ ສາມຄັ້ງ ເວົ້າມານດາຂອງເທີໃນເຈັດຊົ່ວຊາດ ໃນເຈັດຊົ່ວໂຄດນະ ມີເວົ້າຢູ່ສ່ວນສຸດທ້າຍວ່າ ມານດາບິດາ ມັນກໍເລີຍວ່າ ເພິ່ນເນັ້ນແມ່ນາວ່າເນາະ ຈັ່ງຊັ້ນ ຫຍັງກະຊ່າງເຖາະ ເຮົາຊິເນັ້ນແຕ່ວ່າມານດາບິດາໂລດ ພໍໃນມື້ນັ້ນ ເອົາຈັ່ງຊັ້ນແຫຼະ. ທຸກຄົນກະສວດມົນນີ້ເປັນດຸດດັ່ງວ່າ ເປັນຫູເປັນຕາ ອັນເປັນແສງສະຫວ່າງໃນການດຳເນີນຊີວິດຕໍ່ໄປເດີ ຫຼືວ່າເປັນ ໃຫ້ເພິ່ນໄດ້ດວງຕາເຫັນທຳ ຫຼືວ່າຊິໄດ້ນຳຄວາມຮູ້ນີ້ໄປເກີດໃນພົບຕໍ່ໄປ ຊິເປັນຄົນມີປັນຍາ ທີ່ເຮົາສ້າງພຸດທະຮູບຈັກກະພັດນັ້ນນະ. ເພາະວ່າຄຳວ່າຈັກກະພັດນີ້ ມັນເປັນໂດຍທາງສົມມຸດກໍຄືໃຫຍ່ກວ່າໝູ່ທັງເບິດໃນໂລກທັງສີ່ ຊົມພູທະວີບໂລກຄືມະນຸດເຮົາ ອຸດຕະລະປຸລຸທະວີບຄືອີກໂລກໜຶ່ງ ອະມອນໂຄຍານະທະວີບກໍອີກໂລກໜຶ່ງ ປຸບເພວິເທຫະກໍອີກໂລກໜຶ່ງ. ຈັກກະພັດນີ້ໃຫຍ່ກວ່າໝູ່ ສາມາດທ່ຽວທັງໂລກທັງສີ່ໄດ້. ບັດນີ້ເຮົາມາສ້າງພະພຸດທະເຈົ້າຈັກກະພັດນີ້ ເພາະວ່າຫຍັງ? ໃນຕອນນັ້ນກໍມີເຈົ້າພະຍາຊົມພູປະທີເປນັ້ນແຫຼະ ເປັນຈັກກະພັດ. ເພິ່ນເຂົ້າໃຈວ່າເພິ່ນເກັ່ງກວ່າໝູ່ ເພິ່ນທ້າທາຍຮອດກັບພະພຸດທະເຈົ້ານະ. ແລ້ວພະພຸດທະເຈົ້າເພິ່ນກໍເລີຍແປງຮ່າງ ຊົງເຄື່ອງຄືກັນ ໃຫຍ່ກວ່າຈັກກະພັດຕົວນັ້ນອີກ. ເພິ່ນເຂົ້າໃຈວ່າເພິ່ນແປງຮ່າງໃຫຍ່ ໝາຍເຖິງຊົມພູປະທີເປນັ້ນ ທ້າທາຍ ເສຍ ພະໂຄດົມເປັນຜູ້ຈັ່ງໃດມາສູ້ກັບເຮົາຫັ້ນນະ. ຕັ້ງແທ້ນັ້ນ ຢືນພິງຢູ່ຂົນເພິ່ນນັ້ນນະ ຂົນຂາ ຂົນຂາເສັ້ນດຽວກໍຍັງໃຫຍ່ກວ່າແລ້ວ. ແຕ່ວ່າເຮົາຢູ່ນີ້ຊື່ໆນີ້ ສຽງກັງວານໄປເບິດ. ນັ້ນແຫຼະ ອັນນີ້ເອົາໄວ້ກ່ອນເລື່ອງນີ້. ແຕ່ວ່າເຮົາຊິສ້າງຈັກກະພັດນີ້ເພື່ອຫຍັງ? ເພື່ອວ່າເອົາໄວ້ຄອຍປົກປ້ອງຄຸ້ມຄອງມານດາບິດາທີ່ຈະເກີດໃນພົບຊາດຕໍ່ໄປ. ເລີຍເອີ້ນວ່າບໍ່ມີຜູ້ໃດທຳລາຍເພິ່ນໄດ້ ເຂົ້າໃຈບໍ່ລະ? ບໍ່ມີຜູ້ໃດທຳລາຍເພິ່ນໄດ້ ອາໄສຄຳວ່າພຸດທະຈັກກະພັດຕົວນີ້ຄອບໄວ້ ຄຸມໄວ້ ມັນຕິດໃຈໄປ. ອັນນີ້ສ້າງໄປ ແຕ່ວ່າສ້າງສະໄໝນັ້ນ ສະໄໝພະເຈົ້າປະເສນເອົາຕົ້ນໄມ້ມາສ້າງ ເອົາໄອ້ຕົ້ນຈັນແດງ ຈັນຫອມຈັນແດງນັ້ນແຫຼະ ມາສ້າງ. ສ້າງຕອນນັ້ນ ສ້າງຕອນພະພຸດທະເຈົ້າສະເດັດດາວະດຶງ ເພິ່ນຄິດຮອດ ກໍເລີຍເອົາມາແກະສະຫຼັກເປັນຮູບເໝືອນ ເປັນຮູບເໝືອນ. ບໍ່ເປັນຫຍັງດອກ ພໍພະອົງລົງມາແລ້ວ ເຮົາຈັ່ງບອກເພິ່ນ. ກໍຊິໄປບອກໄດ້ຈັ່ງໃດ ຜູ້ໜຶ່ງຢູ່ເທິງພຸ້ນ ແມ່ນບໍ່ລະ? ຢູ່ເທິງດາວະດຶງພຸ້ນແໝ. ແລະ ເພິ່ນຄືຊິບໍ່ວ່າດອກມັ້ງນາ ຄວາມໝາຍ. ນີ້ ຖ້າວ່າຕົ້ນຕຳລັບໃນການສ້າງພະພຸດທະຮູບ ຮູບເໝືອນພຸດທະສາຍ ຫຼື ພຸດທະຮູບ ກໍຄືພະເຈົ້າປະເສນນະ. ອັນນີ້ເຮົາຊິເວົ້າເລື່ອງນີ້ສາກ່ອນ ດຽວຈັ່ງລາມໄປ ດຽວຈັ່ງລາມໄປເດີ. ຫຼັງຈາກທີ່ເມື່ອເຖິງວັນທີ 15 ຄ່ຳເດືອນ 7 ໃນມື້ນັ້ນແລ້ວ ຮັບພັດຕາຫານຮຽບຮ້ອຍ ພະພຸດທະເຈົ້າສະແດງອະນຸພິພິກະຖາ ກໍໄປຕໍ່ດ້ວຍທຳມະຈັກ ອະນັດຕະ ອະທິຕະ ປະຕິຈະ ແລ້ວກໍອຸທິດບຸນ. ເຮົາກໍຈົບແບບນັ້ນ. ສ່ວນອັນມານດາບິດາຈັ່ງຊີ້ ຂອງເຂົາເຈົ້າ ຜູ້ເຂົາເຈົ້າເຮັດນັ້ນນະ ຜູ້ເຂົາເຈົ້າມີໃຈບໍລິສຸດເຮັດ ແມ່ນວ່າຂອງທານພຽງເລັກນ້ອຍເດີ ບໍ່ແມ່ນຊິມີຫຍັງມາກມາຍດອກພວກເຈົ້າເອີຍເດີ. ຂະໜົມໄຂ່ຫໍ່ໜຶ່ງກໍໄດ້ ຂຶ້ນຄືເກົ່າ, ນ້ຳຂວດໜຶ່ງກໍໄດ້ ຂຶ້ນຄືເກົ່າ, ຜ້າຜືນໜຶ່ງກໍສ້າງ ຂຶ້ນຄືເກົ່າ. ຈັກບໍ່ລະ? ຕາມທຳມະດາແລ້ວ ຂອງທານທົ່ວໄປ ອັນເປັນວັດຖຸນີ້ ມັນບໍ່ອາດສາມາດທີ່ເອົາຄົນຢູ່ໃນນະລົກ ເອົາຄົນຢູ່ໃນເປດອັນໜັກໆໄປໄດ້ເດ້. ຈັກບໍ່ລະ? ເອົາພວກນີ້ໄປບໍ່ໄດ້ເດ້. ແຕ່ວ່າອັນນີ້ເອົາໄດ້ ເພາະວ່າຫຍັງ? ອາໄສພຸດທານຸພາບເດ້. ອາໄສພຸດທາທິຖານໄວ້ພ້ອມ ແຕ່ຄືໝາຍເຖິງອາໄສພຸດທານຸພາບຂອງພະພຸດທະເຈົ້ານັ້ນແຫຼະ. ອາໄສຕົວນີ້ ແລ້ວກໍກຳລັງແຫ່ງໝູ່ສົງນະ ນັ້ນແຫຼະທີ່ວ່າມັນເປັນຫຍັງຄືພິເສດ. ແລ້ວນີ້ກໍ ມັນກໍຫາຍໄປນານແລ້ວ ບໍ່ມີຜູ້ໃດເຮັດ. ເຮົາກໍເລີຍພາເຮັດໃໝ່ ຈັກບໍ່? ພາເລີ່ມຕົ້ນໃໝ່. ເລື່ອງນີ້ກໍເລື່ອງຂອງພະເຈົ້າປະເສນທີ່ເພິ່ນລົງໃຈເພິ່ນ ເພິ່ນທຳບຸນຫາພໍ່ເພິ່ນ ພະເຈົ້າໂກສົນ ພໍ່ເພິ່ນນັ້ນນະ ພໍ່ກັບແມ່ນັ້ນແຫຼະ ພໍ່ກັບແມ່ທີ່ວ່າຝັນບໍ່ດີ ຝັນວ່າພໍ່ແມ່ຕົກນະລົກນະ ເລີຍຊິໃຫ້ພະພຸດທະເຈົ້າພາເປັນຜູ້ພາເຮັດພິທີນະ. ນັ້ນແຫຼະ ມັນກໍມີທີ່ມາໝ່ອງນີ້ນຳ. ມັນກໍກ່ຽວເນື່ອງກັນໃນໝ່ອງນີ້ນຳເດີ ໃນເລື່ອງອຸລຳພັນນະສູດນີ້ນຳ. ຝັນວ່າພໍ່ກັບແມ່ຕົກນະລົກ ພຸດທະເຈົ້າເລີຍໄປແກ້ຄວາມເຫັນໃຫ້. ເພິ່ນ ທີແລກເພິ່ນຈະເອົາງົວເອົາຄວາຍເອົາຫຍັງແດ່ລະ ມາເປັນເຄື່ອງບວງສວງໂດຍພິທີຫຍັງຕ່າງໆນານາສາລະພັດ. ພຸດທະເຈົ້າເລີຍບອກໃຫ້ເອົານ້ຳມັນປຽງນະ ກັບກ້ອນຫີນ ໃສ່ອັນໝໍ້ດິນເຜົາ ຜູກປາກໄວ້ ແລ້ວກໍໃຫ້ໄປລົງນ້ຳ ແລ້ວເອົາຄ້ອນໃຫ້ພະເຈົ້າປະເສນຕີ. ໄປຕີໝໍ້ໃສ່ຫີນ ກ້ອນຫີນມັນກໍຫຼົກລົງພຸ້ນເນາະ. ໄປຕີໝໍ້ນ້ຳມັນປຽງ ມັນກໍຟູຂຶ້ນຕົວະ. ຈັກບໍ່ນ້ຳມັນປຽງ? ຈັກນ້ຳມັນປຽງບໍ່? ແມ່ນຫຍັງເອົາ? ມັນໃຊ້ເປືອງບໍ່? ມັນເບິດງ່າຍແບບນັ້ນບໍ່? ນ້ຳມັນສັດ ຫຼື ໄຂມັນສັດ ເອີ້ນນ້ຳມັນປຽງນັ້ນເດີ. ປີປົວມັນກໍຟູຂຶ້ນຕົວະ ໄປນຳນ້ຳ. ເພິ່ນກໍເຂົ້າໃຈຕົວະ ກໍບໍ່ແມ່ນຄົນໂງ່ປານນັ້ນ. ຫວ່ານພືດເຊັ່ນໃດ ຍ່ອມໄດ້ຜົນເຊັ່ນນັ້ນ. ບຸກຄົນທຳກຳສິ່ງອັນໃດໄວ້ ຍ່ອມໄດ້ຮັບອັນນັ້ນ. ບໍ່ມີຜູ້ໃດຜູ້ໜຶ່ງຊິມາສາມາດແກ້ກຳອັນນີ້ໃຫ້ກັນໄດ້. ນັ້ນແຫຼະ ມັນເປັນກົດທຳມະຊາດ ມັນເປັນແບບນີ້. ນັ້ນແຫຼະ ເພິ່ນກໍເລີຍທຳໂດຍປະເພນີນີ້ມາເລື້ອຍ. ພະເຈົ້າປະເສນກໍເຮັດມາເລື້ອຍ ເຮັດເອົາພໍ່ເອົາແມ່ນີ້ແຫຼະ. ເພິ່ນເລີຍໄດ້ກຳໄລບັດນີ້. ມານດາໃນເຈັດຊົ່ວໂຄດ ເຫັນບໍ່? ຂຶ້ນນຳກັນ ຂຶ້ນນຳກັນໄປເລີຍ. ແລະທີ່ມາມັນມີມາຈັ່ງຊີ້ແຫຼະ ກໍເລີຍພາເຮັດ. ການສ້າງພຸດທະຮູບກໍມີມາແຕ່ພຸ້ນລະ ພັນສາທີ 7 ບາດ ເພິ່ນສະເດັດດາວະດຶງນະ ແມ່ນບໍ່ວະ? ຈື່ບໍ່ໄດ້ລະ ພັນສານັ້ນ. ຈັ່ງຊັ້ນ ທີ່ເພິ່ນສ້າງແກະສະຫຼັກ ໂດຍຈັນຫອມຈັນແດງເພິ່ນນັ້ນແຫຼະ ສ້າງ ກັບເລື່ອງຫຍັງລະ ທີ່ເຂົາຖຽງກັນວ່າບໍ່ມີໃນຕຳລາ ບໍ່ມີກໍຊ່າງດອກ ມັນເລີຍຕຳລາແລ້ວເດີ. ການສະແດງທຳເປັນການສະແດງຄວາມຄິດເຫັນ ຈັກບໍ່? ແຕ່ລະຄົນ ໃຫ້ຟັງໄວ້ ຟັງທັງສອງຝ່າຍນັ້ນແຫຼະ. ຖ້າມັນມີຜູ້ແຍ້ງມາ ອັນໃດເຮົາພໍໃຈ ອັນໃດເຮົາມີຄວາມເຊື່ອ ອັນໃດທຳແລ້ວເຮັດໃຫ້ເຈົ້າຂອງເກີດຄວາມສະບາຍອົກສະບາຍໃຈ ທຳຕາມນັ້ນ. ຜູ້ໃດບໍ່ເຊື່ອກໍຢ່າຟັງ ແລ້ວກໍຢ່າເຮັດນຳ ເທົ່ານັ້ນເດ້. ຄວາມເຊື່ອບັງຄັບກັນໄມ່ໄດ້ເດີ. ຄວາມເຊື່ອບັງຄັບກັນບໍ່ໄດ້. ແຕ່ວ່າເຮົາໝັ້ນໃຈວ່າ ການສ້າງພຸດທະຮູບ ພະເຈົ້າພະເສນສ້າງກ່ອນໝູ່. ນີ້ຄືພະພຸດທະຮູບ ໃນສະໄໝທີ່ພະພຸດທະເຈົ້າສະເດັດດາວະດຶງ ແລ້ວກໍເຮັດມາເລື້ອຍໆພ້ອມນະ. ແປວ່າການສ້າງພະພຸດທະຮູບ ສ້າງກ່ອນພຸດທະເຈົ້າເຮົາຕັດສະຮູ້ ກໍສ້າງຢ່າງຍິ່ງໃຫຍ່ເລີຍ ກໍຄືສະໄໝພະມະໂຫສົດ ເຖິງ 4 ກິໂລເລີຍ ພຸດທະປະຫວັດຂອງພະພຸດທະກັດສະປະ. ນີ້ແຫຼະ ຫຼາຍໆຢ່າງນຳມາປະກອບ ຢາກໃຫ້ຄົນເຊື່ອເນາະ ຫາແນວມາອ້າງໃຫ້ຄົນເຊື່ອທິດສະດີເຈົ້າຂອງ. ບໍ່ແມ່ນທິດສະດີເດ້ ນີ້ຂອງຈິງເດ້. ບໍ່ໄດ້ນັ້ນເດີ ໃຜເຮັດກໍເຮັດຫັ້ນນະ. ກໍເລີຍເຮັດມາເລື້ອຍໆ ເພິ່ນກໍເຮັດຈົນເພິ່ນຕາຍພຸ້ນລະ. ຈັ່ງຊັ້ນ ນີ້ຄືທີ່ມາຂອງວັນຈຸຕິຈິດໂພທິສັດ ຮຽກວ່າມະຫາປະວາລະນາຈຸຕິຈິດແຫ່ງຄັນທະໂພທອນ ວັນທີ່ດວງຕາແຫ່ງໂລກ ດວງຕາແຫ່ງຈັກກະວານໄດ້ເກີດຂຶ້ນແລ້ວ. ພຸດທະເຈົ້າເຮົາບໍ່ໄດ້ເປັນຄົນທຳມະດາ ພໍຊິ 9 ເດືອນຄືເຮົາເດີ. ຕາມທຳມະດາແລ້ວ ນີ້ເປັນເລື່ອງຂອງທາດ ໝາຍເຖິງ 1 ເດືອນກັບ 15 ວັນ. ຫົວໜຶ່ງ ແຂນສອງ ຂາສອງ ເປສິ ໝາຍເຖິງກ້ອນເນື້ອໄດ້ສົມບູນດີແລ້ວ. ຊອງຫົວໃຈກໍເກີດຂຶ້ນ. ຫຼັງຈາກນັ້ນເພິ່ນກໍຈຸຕິຈິດລົງມາໃນ 15 ຄ່ຳເດືອນ 7 ເພິ່ນຢູ່ໃນທ້ອງ ຖ້າຊິພູດເຖິງຕາມມື້ວັນຈຸຕິຈິດນັ້ນ 11 ເດືອນເດ້ ບໍ່ໄດ້ຢູ່ທົ່ວໄປຄືເຮົາເດ້. ແຕ່ວ່າໃນຕຳລາເພິ່ນຂຽນວ່າ 10 ເດືອນ ນັບມື້ຈຸຕິໃສ່ນຳຕົວະ. ເຂົານັບເອົາສະເພາະ ເຂົານັບເອົາສະເພາະ ເຂົ້າໃຈບໍ່? ເຂົາບໍ່ໄດ້ນັບເອົາອັນນັ້ນເດ້. ເຂົານັບເອົາສະເພາະທີ່ມັນຄ່ຳຖືກ ເລີຍເອີ້ນວ່າ 10 ເດືອນ ແມ່ນບໍ່? ອັນນີ້ເຮົານັບເອົາຕັ້ງແຕ່ມື້ຈຸຕິ. ຊິປຽບທຽບຕົວຢ່າງຢ່າງໜຶ່ງ ໂບລານແຕ່ກີ້ ຖ້າວ່າອັນ ເວລາບວດອາຍຸໄດ້ 19 ປີ ຈັ່ງຊີ້ນາ ບັດນີ້ ເອົ້າ ເຂົາເຈົ້າຊິນັບໃນທ້ອງໃສ່ພ້ອມເດີ. ເຄີຍໄດ້ຍິນບໍ່ພວກນີ້? ຫຼືເວົ້າເລື່ອງໂບລານລະບັດນີ້ ນັບໃສ່ໃນທ້ອງ ນັບ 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 ຕອນນີ້ຄື 19 ປີ 5 ເດືອນ ບໍ່ເຖິງແມ່ນບໍ່? ນັບໃສ່ໃນທ້ອງເດ້ບັດນີ້ ນັບເດືອນນີ້ກໍ ໂອ້ ເຖິງແລ້ວ ເຖິງແລ້ວໂລດເດ້. ພໍເຂົ້າໃຈບໍ່ນີ້? ມີສະໝອງຢູ່ບໍ່? 19 ປີ 5 ເດືອນ ນັບໃນທ້ອງອີກ ແມ່ນບໍ່? ນັບໃນທ້ອງ 9 ເດືອນ ແມ່ນບໍ່? ມັນກໍເລີຍເປັນ 20 ປີໄດ້ ນັ້ນແຫຼະ. ຕັ້ງແຕ່ມື້ກຳເນີດແລກເລີຍ ນັ້ນຄືມື້ຈຸຕິນັ້ນເອງ ເຂົາເຈົ້ານັບຕົວນັ້ນ ນັ້ນແຫຼະເປັນການເກີດ. ພະພຸດທະເຈົ້າເຮົາເພິ່ນບໍ່ໄດ້ຢູ່ຄືເຮົາທົ່ວໄປເດີ. ຊິເວົ້າແລ້ວ ໃນຕຳລາວ່າ 10 ເດືອນ ແມ່ນບໍ່? ເລີຍຄົນປົກກະຕິ ຄົນປົກກະຕິ 9 ເດືອນ ແມ່ນບໍ່? ແຕ່ວ່າ 10 ເດືອນ ບວກໃນທ້ອງໃສ່ນະຕິເນາະ. ທີ່ຈິງເລີຍເປັນ ຖ້າບວກໃນ 15 ມື້ໃສ່ກັນເລີຍເປັນ 11 ເດືອນເດ້. ໄລ່ຍ້ອນຫຼັງເອົາເດີ. ຢ່າເພິ່ງເຊື່ອອີ່ຫຍັງງ່າຍໆເດີ ຜູ້ຟັງຢູ່ທາງບ້ານ ຜູ້ຈັບຜິດກໍດີ ຕ້ອງພິສູດເດ້ ໄລ່ຍ້ອນຫຼັງເອົາເດ້. ບາດນີ້ໃນເດືອນນີ້ກໍຄືວ່າ ວັນວິສາຂະນີ້ ປຸນນະມີນີ້ ປະສູດຕັດສະຮູ້ພະນິບພານ ເລີຍກ່ອນວັນຈຸຕິ ໄລ່ຍ້ອນຫຼັງເອົາຕົວະ. ເຂົ້າໃຈບໍ່ລະ? ມັນຈັ່ງຊິຕົງໄດ້ເດ້ ໄລ່ຍ້ອນຫຼັງເອົາເດ້. ເພາະວ່າມັນເປັນເລື່ອງອະດີດທີ່ຜ່ານມາແລ້ວ ມັນຕ້ອງໄລ່ຍ້ອນຫຼັງ ຍ້ອນຫຼັງ ຍ້ອນໜ້າ ຍ້ອນໜ້າ ຍ້ອນຫຼັງເບິ່ງ ມັນກໍຕົງກັນຕົວະບາດນີ້. ບໍ່ແມ່ນວ່າເຮົາມົວໆເດ້ ເຮົາພໍແຮງແລ້ວເດ້ ສຸດກວ່າຊິກ້າວ່າຈັ່ງຊີ້ ແມ່ນບໍ່ລະ? ຈົນວ່າໝັ້ນໃຈເຕັມທີ່ແລ້ວເດ້ນີ້ ໄລ່ໄປໄລ່ມາໃນວັນ ຢ້ານເຂົາບໍ່ເຊື່ອນະ ເລີຍຫາທິດສະດີມາໂນ້ມນ້າວຄົນເຊື່ອເຈົ້າຂອງ ເຮົາກໍເລີຍເນາະ ເຊື່ອບໍ່ເຊື່ອຊ່າງແມ່ມຶງເດ້ ຄືກັນແຫຼະ ໄປຫັ້ນເດ້ ເຮົາກໍເລີຍບໍ່ໄດ້ງຶດເດ້ ບໍ່ແມ່ນກູໂລດເດ້ບາດນີ້ ຄືຕ້ອງດ່າໄວ້ກ່ອນນັ້ນນະ ບໍ່ດ່າບໍ່ໄດ້ ຕ້ອງດ່າໄວ້ກ່ອນເດ້ ນັ້ນແຫຼະ. ຕ້ອງດ່າໄວ້ກ່ອນພວກນີ້ ວ່າຊັ້ນບໍ່ໄດ້. ນັ້ນຄືທິດສະດີນະ ທຸກຄົນກໍໄລ່ຍ້ອນຫຼັງເອົາຕົວະ ມັນຊິຕົງກັນບໍ່ເດີນະ. ແລະ 15 ຄ່ຳເດືອນ 7 ຂອງທຸກປີ ຈຶ່ງເປັນວັນສຳຄັນຢ່າງຍິ່ງໜຶ່ງ ຢ່າງຍິ່ງໂດຍກັບແມ່ເລີຍລະ. ເຈັດຊົ່ວໂຄດເດ້ ມີຢູ່ໃສຂະໜົມໄຂ່ກ້ອນດຽວເຮັດຄົນຂຶ້ນສະຫວັນໄດ້ແມເນາະ? ນ້ຳຂວດໜຶ່ງນີ້ແມ ຂຶ້ນໄດ້ນີ້ແມ ຕ້ອງມີອັນໃດອັນໜຶ່ງເປັນສື່ເດ້ ເຂົ້າໃຈບໍ່ລະ? ຈັ່ງຊັ້ນຕົວະ ມັນເປັນຕາເຮັດຢູ່ເດ້ລະບາດ ເຮັດເປັນຕາເຮັດກໍພວກໄປຫາແຈກເຂົ້າ ຂ້າງົວ ຂ້າຄວາຍ ຂ້າໝູ ຂ້າເປັດ ຫອຍແຄງ ມະແລງພູ່ເນາະ ແມ່ນບໍ່ຊັ້ນ? ຊຸມື້ນີ້ມັນມີຫອຍແຄງມະແລງພູ່ເຂົ້າມາເດ້ ແມ່ນບໍ່ລະ? ແຕ່ກີ້ມັນບໍ່ມີ ແຕ່ກີ້ ຕ້ອງຫອຍຈີບກີ້ ຫອຍຈີບກີ້ລຳທົ່ງ ພວກນີ້ຮູ້ຈັກຊ້ຳບໍ່ບຸ? ຈັກຊິຮູ້ຈັກບໍ່? ຖ້າເຂົາມາເຮັດບ່ວງແມ່ ເຂົາຂົນເປັນບ່ວງ ແລ້ວເຂົາມາເຮັດຝານບັກຫຸ່ງຫັ້ນນາ ແຕ່ກີ້ຊ້ອນມັນກໍບໍ່ໄດ້ມີເດີ ເອົາອັນນັ້ນເດ້ສົດ ແພງຄືຫຍັງນີ້ ເໜັບໄວ້ນຳໄພຫຍ້າຖຽງນາເນາະ ຕາສິນ ເຈົ້າໄດ້ສົດບໍ່? ບາງທີກໍເອົາອັນພວກອັນຕົ້ນຕານນັ້ນລະມາເຮັດກໍມີເດ້ ເຮັດຊ້ອນນະເນາະ. ໂອ້ຍ ໄດ້ນອກເລື່ອງບັດນີ້ ຈັ່ງຊັ້ນແຫຼະ. ໃນນີ້ຄືເວົ້າຄວາມສຳຄັນ ແລະ ຄວາມເປັນມາໃນອຸລຳພະນະສູດ ຫຼື ວັນມະຫາປະວາລະນາຈຸຕິຈິດແຫ່ງໂພທິຄັນທະພູທອນເດີ ເປັນຈຸຕິຈິດຂອງພະພຸດທະເຈົ້າ. ຖ້າເວົ້າແຕ່ວາຕະກັບນີ້ກໍເອົາແຄ່ຫ້າພະອົງແບບນີ້ ຕົງກັນເບິດ. ມັນຊິເວົ້າເລື່ອງອັນວ່າພະພຸດທະເຈົ້ານັ້ນ ເຂົາພາກັນເວົ້າກັນວ່າໂກນຫົວ ໂກນຫົວທຸກວັນພະໃຫຍ່ວ່າຊັ້ນ ບໍ່ແມ່ນເດີ. ແຕ່ເຂົາກໍຍົກພະສູດນັ້ນພະສູດນີ້ມາອ້າງ ພຸດທະເຈົ້າຕັດຜົມເທື່ອດຽວ ໂກນຫົວເທື່ອດຽວ ແລ້ວເພິ່ນກໍອະທິຖານຈິດໃຫ້ເສັ້ນຜົມໂຄ້ງລົງໃນມ້ວນຂວາ. ແຕ່ທີ່ເຮົາມາເຫັນໃນພຸດທະຮູບອັນນີ້ ໝາຍເຖິງບຸກຄົນຜູ້ສັດທາເລີຍປະດັບຕົກແຕ່ງຂຶ້ນໃຫ້ມັນເດັ່ນຊັດ ແລ້ວກໍເຮັດຫົວແຫຼມໆຂຶ້ນ ກໍໝາຍເຖິງວ່າເປັນແສງສະຫວ່າງແຫ່ງປັນຍາດອກ. ແຕ່ທີ່ຈິງບໍ່ໄດ້ຄືພະພຸດທະຮູບ. ກໍຊິເວົ້າລະ ຄືອັນຜົມພວກນິໂກນັ້ນນາ ມັນຫຍິກໆລົງຫັ້ນນາ ແຕ່ວ່າມັນໂລ້ນຢູ່ຫັ້ນນາ ເຂົ້າໃຈບໍ່ລະ? ມັນຊິມີພະສູດໜຶ່ງທີ່ວ່າ ໝໍຊີວົກໂກມາລະພັດ ພາພະເຈົ້າອະຊາດສັດຕູເຂົ້າໄປຫາພຸດທະເຈົ້າ. ຕອນນັ້ນໝູ່ພິກສຸສົງເປັນພັນໆ ນັ່ງຢູ່ໃນກຸ່ມອັນດຽວກັນ ເລີຍເບິ່ງບໍ່ອອກວ່າອັນໃດເປັນພຸດທະເຈົ້າ. ຖ້າເດັ່ນຖ້າພິເສດ ເຂົາວ່າ ຖ້າເດັ່ນຖ້າພິເສດ ຖ້າວ່າພຸດທະເຈົ້າບໍ່ໂກນຫົວ ຖ້າພະພຸດທະເຈົ້າເປັນອີ່ຫຍັງແປກໆ ທີ່ເຂົາວ່ານີ້ ໝາຍເຖິງເປັນຜົມຍາວກວ່າໝູ່ ແລ້ວມີມ້ວນມີຈຸກ ພະເຈົ້າອະຊາດສັດຕູຕ້ອງຮູ້ວ່າຜູ້ໃດເປັນພະພຸດທະເຈົ້າ ຈັ່ງຊີ້ນະ. ອັນນີ້ແຕ່ວ່າຫຼຽວແລ້ວ ຫຼຽວເບິ່ງແລ້ວເປັນອັນໜຶ່ງດຽວກັນ ໃນຄວາມໝາຍຄືໜຶ່ງດຽວກັນ ເປັນຜູ້ມີສີສະໂລ້ນສະເໝີກັນນັ້ນແຫຼະ. ແຕ່ວ່າຕ້ອງເຂົ້າໄປເບິ່ງໃກ້ໆ ແລ້ວເຂົາກໍເຂົ້າໃຈວ່າພະພຸດທະເຈົ້ານີ້ໂກນຫົວທຸກວັນພະ ບໍ່ໄດ້ໂກນເທື່ອດຽວເທົ່ານັ້ນ. ສົມວ່າອັນແທັກຊີ ມຶງເປັນພະ ມຶງກ້າຈັບຫົວເພິ່ນໂກນບໍ່? ກູບໍ່ກ້າເດ້ ກູຂ້າໂຕຕາຍດີກວ່າເດ້ ກູບໍ່ໄປກ້າຊູນເດ້ ເນາະ ຈັ່ງຊັ້ນແຫຼ້ວ. ນັ້ນແຫຼະ ໂກນເທື່ອດຽວ ແຕ່ກໍເພິ່ນອະທິຖານຈິດເທື່ອດຽວ ຜົມແລະໜວດນີ້ຈົ່ງຢ່າຍອກຂຶ້ນຕະຫຼອດ ຈົນສິ້ນຊີວິດເດ້. ນັ້ນແຫຼະ ນີ້ເຂົາເອົາມາອ້າງອັນໜຶ່ງ ບໍ່ແມ່ນເດີ ໂກນເທື່ອດຽວ ແລ້ວເພິ່ນກໍອະທິຖານຈິດໄວ້ ເພິ່ນບໍ່ແມ່ນຄົນທຳມະດາ ພໍຊິຄືເຈົ້າຂອງແມເນາະ ບໍ່ໄດ້ຄືເຮົາເດ້ ເຮົາມັນຂີ້ທູດ ຈັ່ງຊັ້ນແຫຼະ ມັນຄົນລະເລື່ອງກັນ ໂກນເທື່ອດຽວ. ແລ້ວອະຊາດສັດຕູນັ້ນບໍ່ໄດ້ຄຸ້ນເຄີຍກັບພະສາສະດາ ຫຼຽວໄປຜູ້ໃດນໍ ຫຼຽວໄປຜູ້ໃດນໍ ກໍຫົ່ມເຫຼືອງເໝືອນກັນເບິດ ແມ່ນບໍ່ລະ? ຫົ່ມເຫຼືອງເໝືອນກັນເບິດ ສີສະກໍໂລ້ນອັນດຽວກັນເບິດແມ ບໍ່ໄດ້ແມ່ນເປັນຈຸກແບບນີ້. ຂອງເພິ່ນກໍສັ້ນລົງມາຢູ່ ແຕ່ວ່າເປັນມ້ວນລົງມາ ຄົດວຽນຂວາຂອງເພິ່ນນັ້ນແຫຼະ ບໍ່ມີຈຸກ ເຈົ້າກໍບໍ່ມີຈຸກ. ຕ່ຜົມເພິ່ນນະມົນລ້ວນຄືກົ້ນຫອຍຢູ່. ເຂົາທຽບນາ ວົນເຂົ້າມາໜ້ອຍໆນັ້ນແຫຼະ ແລ້ວກໍໂກນເທື່ອດຽວ ເປັນຜູ້ໂກນຜົມ ແລະ ໜວດເທື່ອດຽວເທົ່ານັ້ນ. ເປັນອະທິຖານເທື່ອດຽວເທົ່ານັ້ນ. ແລ້ວກໍພາມເຫຼົ່າໜຶ່ງມາຖາມວ່າ ເຮົາເປັນຜູ້ໂກນຜົມ ແລະ ໜວດແລ້ວ ບໍ່ໄດ້ແປວ່າໂກນທຸກວັນພະຄືເຮົາເດ້. ເຂົ້າໃຈບໍ່ລະພວກນັ້ນ? ບໍ່ໄດ້ແປວ່າຈັ່ງຊີ້ເດີ. ເພິ່ນພູດເຖິງວ່າເພິ່ນເປັນສິ້ນອາສະວະແລ້ວ ສິ້ນກິເລດແລ້ວ ເຮົາເປັນຜູ້ປົງແລ້ວ ໂກນແລ້ວ ຊຶ່ງຜົມ ແລະ ໜວດ ຈັກໄມ່ກັບມາງອກຂຶ້ນມາໃໝ່ອີກ. ຄວາມໝາຍຂອງເພິ່ນນັ້ນນະ ນີ້ແຫຼະ ຈັ່ງວ່າເພິ່ນໂກນເທື່ອດຽວ ບໍ່ແມ່ນໂກນສຳລະ ໃຊ້ພະຂັນຕັດເອົາເລີຍນະ ແລ້ວມັນກໍລົງໄປຕາມອະທິຖານ. ເຮັດຫຍັງກໍໄດ້ສຳເລັດຕົວະ ໄປລຸ້ນນັ້ນລະ ແມ່ນບໍ່ລະ? ແຕ່ຈັ່ງຊັ້ນ ແຕ່ຖ້າການຄອດຂອງເພິ່ນເອງ ຍ່າງໄດ້ເຈັດກ້າວຈິງບໍ່? ກໍຍ່າງໄດ້ເຈັດກ້າວຈິງໆ. ໝູ່ເທວະດາກັບໝູ່ພົມຮັບສາກ່ອນ ນ້ຳຮ້ອນ ແລະ ນ້ຳເຢັນໃສ່ສາກ່ອນ ມະນຸດຮັບທີສາມ ພົມກ່ອນ ເທວະດາທີສອງ ມະນຸດຮັບທີສາມ. ກັ້ນຜ້າຈິງ ອັນນີ້ເປັນເລື່ອງຈິງນະ. ໃຜຢາກຮູ້ກໍລະລຶກເບິ່ງຕິເນາະ. ຢາກຮູ້ລະລຶກເບິ່ງຕິ ໃນຕຳລາວ່າຈັ່ງຊັ້ນ. ເຮົາບໍ່ໄດ້ເຊື່ອຕຳລາເດ້ ມັນເປັນໄປບໍ່ໄດ້. ສາເດັກນ້ອຍສ່ຳນັ້ນຊິມາຍ່າງໄດ້ພຸ້ນເດ້ເຮົາ. ມັນດື້ຄືຫຍັງນີ້ເດ້ ທັງບໍ່ໄດ້ດູຖູກເດ້. ບ້າ ມັນເປັນໄປບໍ່ໄດ້ດອກນາ. ລະລຶກເບິ່ງເອົາຕົວະ ນັ້ນແຫຼະ ເດີນໄດ້ຈິງ ແຕ່ວ່າບໍ່ມີດອກໄມ້ ບໍ່ມີດອກບົວໄປຕາມເຈັດກ້າວ. ອັນນີ້ເຂົາ ໝູ່ນັກປາດມາວາດໃສ່ທີຫຼັງ ຄືກັນລະກັບໃສ່ຈຸກ ຄືກັນລະກັບໃສ່ຫົວແຫຼມ ເຂົ້າໃຈບໍ່ລະ? ກໍຍ່າງເຈັດກ້າວຈິງໆຢູ່ ບໍ່ໄດ້ລົ້ມລົງເດ້. ມະນຸດ ໄອ້ພວກນາງສະໜົມທັງຫຼາຍນີ້ ນຳຄອງເອົາ ນາງນົມທັງຫຼາຍ ມັນປະຄອງເອົາປັບໃສ່ ຈັ່ງເອົາມາໃສ່ກະດົງເດ້. ອັນນີ້ອີກເລື່ອງໜຶ່ງເດີ ໃຫ້ຮູ້ຈັກ ຢາກໃຫ້ຮູ້ຈັກກັບເພິ່ນແຄ່ວ່າ ຮຽກວ່າປົງຜົມເທື່ອດຽວ ແລ້ວກໍອະທິຖານຈິດ ຜົມ ແລະ ໜວດນີ້ຈະເກີດຂຶ້ນອີກ ຕະຫຼອດຈົນເທົ່າເຂົ້າສູ່ປະລິນິບພານນັ້ນເອງ ບໍ່ໃຫ້ເກີດຂຶ້ນອີກ. ກັບເວລາພາມຖາມ ເຮົາເປັນຜູ້ປົງຜົມ ແລະ ໜວດແລ້ວ ໝາຍຄວາມວ່າເພິ່ນບວດ ເພິ່ນສິ້ນອາສະວະແລ້ວ ແລະກະຈະໄມ່ເປັນຜູ້ໄມ່ກັບມາເກີດອີກ ໃນຄວາມໝາຍຂອງເພິ່ນ. ບໍ່ແມ່ນວ່າໂກນທຸກສິນເດ້. ພວກຟັງໆມານັ້ນເດີ ຖ້າຢາກຮູ້ ລະລຶກເບິ່ງເອົາໂລດໜ້າ ໃຜກໍເດີ. ຈັ່ງຊັ້ນແຫຼະ ມັນຮູ້ໄດ້ເບິດນີ້ແຫຼະ. ນີ້ອັນໜຶ່ງນະ ມັນກໍກ່ຽວກັບ ເຂົາກໍຖາມມາຄືກັນລະວ່າ ແນວນີ້ກໍເລີຍ ຈິງໄໝນະ? ແຕ່ເຮົາບໍ່ເນັ້ນໃຜດອກ ແຕ່ເຮົາຊິເວົ້າໄປຕາມທີ່ເຮົາຮູ້ ເປັນການສະແດງຄວາມເຫັນຂອງເຮົາຕ່າງຫາກເດີ. ຈິງຫຼືບໍ່ຈິງ ໄປພິສູດເອົາ. ໂອ້ຍ ພາສາອັນ 2600 ປີໜຶ່ງດອກ ພາສາສ່ຳນີ້ ລະລຶກເປັນອະສົງໄຂ ຍັງຍາກກວ່ານັ້ນອີກເນາະ ຕາສິນ. ພາສາສ່ຳນີ້ໜຶ່ງ ຫູດັງດຽວໜຶ່ງ ຫາຍໃຈບຶບດຽວກໍຮອດຕົວະ ເປັນຈັ່ງຊັ້ນ. ແລະ ອີກເລື່ອງໜຶ່ງທີ່ຄົນສົງໄສຢູ່ນັ້ນນະ ແລ້ວອີກເລື່ອງຫຍັງອີກຫຼາຍເລື່ອງ ເລື່ອງສະເດັດດາວະດຶງຈັ່ງຊີ້ ຈິງໄໝ ຈັ່ງຊີ້ນະ. ກໍໃນຕຳລາມັນກໍ ໃນຕຳລາກໍມີຢູ່ແລ້ວ ກໍບອກຢູ່ແລ້ວ ຈິງຫຼືໄມ່ຈິງ ຈິງ. ແລ້ວກໍບໍ່ແມ່ນອາຍຸຂອງສະຫວັນເດ້ ອາຍຸຂອງໂລກມະນຸດເດ້. ເທດພະອະພິທຳມະສັງຄີນີ 15 ວັນຈຶ່ງຈົບ ໝູ່ເທບເທວະດາທັງຫຼາຍບັນລຸທຳເທົ່ານີ້ເທົ່ານີ້ເດ້ ແລ້ວກໍເປັນຈິງພ້ອມ. ບາງຄົນທີ່ວ່າເທວະດາບັນລຸທຳບໍ່ໄດ້ ເບິ່ງໃນເມື່ອທຳມະຈັກທັງບັນລຸຫຼາຍຕົວະ ແມ່ນບໍ່ລະ? 18 ໂກດ ຍັງໜ້ອຍຢູ່ເດ້ນັ້ນນະ. ພະພຸດທະເຈົ້າອົງອື່ນນັບປະມານໄມ່ໄດ້ ມັນບໍ່ທຳມະດາເດ້. ເຂົາວ່າເທວະດາບັນລຸທຳບໍ່ໄດ້ ໂອ້ຍ ສະແມ່ນມີອີ່ຫຍັງຄວາມຄິດແປກໆເນາະ. ຕັ້ງແຕ່ອັນ ອີ່ຫຍັງທີ່ເຮົາສວດຢູ່ມື້ນີ້ ສຸປະຕິດຖະເທບພະບຸດ ສາລະເລວຂະໜາດໃດ ໄປເປັນເທວະດາ ອາຍຸ 7 ມື້ມະນຸດຊິຕົກນະລົກແລ້ວນີ້ ແມ່ນບໍ່ທ່ານ? ໄປຂໍຄວາມອະນຸເຄາະພະພຸດທະເຈົ້າ ສະແດງອຸນຫິດສະວິໄຊນີ້ຊະ ອຸນຫິດສະວິຊະຍະສູດນັ້ນເດ້ຊັ້ນ. ບັນລຸໂສດາບັນໄດ້ໃນສະຫວັນບໍ່ຊັ້ນ? ນັ້ນແໝ ຈັ່ງຊັ້ນຕົວະ. ນີ້ຄືໃນຕຳລາມັນກໍຍັງມີຢູ່ແລ້ວ ຕຳລາມັນກໍມີ. ຖ້າຢາກຮູ້ກໍລະລຶກເບິ່ງເອົາ. ຖາມລາວກໍໄດ້ ຢາກວ່າລະ ຊີ້ຕົວະ. ເຮົາບໍ່ໄດ້ຕື່ນເຕັ້ນກັບໃຜເດ້. ນັ້ນແຫຼະ ເລື່ອງໂກນຫົວ ພຸດທະເຈົ້າປົງຜົມເທື່ອດຽວ ຕັດພະເກສາເທື່ອດຽວ ແລະ ຜົມອັນນັ້ນ ເມົາລີອັນນັ້ນ ຢູ່ໃນທຸສະເຈດີ ພົມມະໂລກຊັ້ນທີ 16 ແລະ ອັດຖະບໍລິຂານຫຼາຍຢ່າງ ເທິງເຂັມ ແລະ ບາດກໍຢູ່ຫັ້ນອີກ ເທິງພະຄຸດເອວກໍຢູ່ຫັ້ນອີກນະ. ຂອງບາງຢ່າງກໍຢູ່ແຄ່ຊັ້ນໂຕນີ້ເອງ ຊັ້ນສີ່ນີ້ເອງ ບໍ່ແມ່ນ ດາວະດຶງນີ້ເອງ ບໍ່ແມ່ນຊັ້ນສີ່ ຊັ້ນສອງ. ຂອງບາງຢ່າງກໍຢູ່ໃນນີ້ ແຂ້ວຢູ່ນີ້ກໍມີ ອັນໜຶ່ງຢູ່ນ້ຳນາກ ອັນໜຶ່ງຢູ່ເມືອງມະນຸດນັ້ນແຫຼະ ຢູ່ເມືອງເນປານ ໜຶ່ງຢູ່ປະເທດຈີນ. ຮູ້ຈັກວ່າແຄ່ຂຽວແກ້ວ ແຂ້ວຊ້ອນ ແຂ້ວອັນນີ້ນາ ເຂົາເອີ້ນຫຍັງ? ແຂ້ວເຂົາເອີ້ນຫຍັງ? ເຂົາເອີ້ນພະຂຽວແກ້ວ. ແຂ້ວນີ້ມີລັກຍິ້ມແດ່ຈັ່ງຊີ້ນາ. ແຕ່ເຮົາກໍບໍ່ມີເນາະ ເຮົາກໍບໍ່ຮູ້ຈັກລະ ເຮົາມີແຕ່ແຂ້ວເສີກ ຈັ່ງຊັ້ນແຫຼະ. ໄປພິຈາລະນາເບິ່ງ ອ່ານເອົາ ໃນຕຳລາມັນກໍມີບອກຢູ່ແລ້ວ. ແລະກໍເລື່ອງອະພິທຳບໍ່ໄດ້ສະແດງໃນໂລກມະນຸດ ສະແດງຂ້າງບົນ. ແລ້ວຄົນທີ່ນຳບົດຂໍ້ອະພິທຳມາໃຫ້ພະອານົນຈົດຈຳ ຄືພະໂມກຄັນລາ. ນັ້ນແຫຼະ ຄົນຈັ່ງບໍ່ແຕກສານອະພິທຳ. ບໍ່ແມ່ນທຳຂອງມະນຸດທີ່ເຂົ້າໃຈໄດ້ ແຕ່ວ່າໄດ້ເຄົ້າໄດ້ໂຄງໄວ້ຊື່ໆເດີ. ທີ່ວ່າພະອະພິທຳບໍ່ມີໃນພຸດທະສາສະໜາ ບໍ່ມີກໍເລື່ອງຂອງສູນະ. ມັນບໍ່ແມ່ນວ່າສັງຄະວິໄສເດ້ ອະພິທຳ ມັນເປັນພຸດທະວິໄສເດ້. ພະອະລະຫັນຍັງບໍ່ຮູ້ ເຂົ້າໃຈແລ້ວບໍ່ ພະຍາຄອນ? ບັດນີ້ເປັນພຸດທະວິໄສເດ້. ຜູ້ໃດເຂົ້າໃຈວ່າເຈົ້າຂອງຮູ້ແຕກສານອະພິທຳໃນໂລກມະນຸດນະ ເປັນໄປບໍ່ໄດ້ນະ. ບໍ່ແມ່ນເລີຍ ຈັກວ່າລະ ບໍ່ແມ່ນເລີຍ. ມັນເປັນເລື່ອງຂອງພຸດທະວິໄສ ອັນນີ້ເປັນທຳທີ່ລະອຽດ ແລະ ຄຳເວົ້າຂອງພຸດທະເຈົ້ານີ້ເວົ້າເລັວ ຈັກວ່າລະ. ອັນນີ້ເພິ່ນປຽບທຽບໂດຍມະນຸດໃຫ້ຟັງຊື່ໆເດ້ ວ່າພະອານົນເວົ້າແປດຄຳ ພຸດທະເຈົ້າເວົ້າ 16 ຈັກວ່າລະ. ເນຍ ມັນຕ້ອງໃຊ້ກະແສແຫ່ງຄວາມເວົ້າ ນຶກນາ ຈັກວ່າ ເຄີຍຄິດເລັວບໍ່ດຽວນີ້? ຄິດເຖິງບ້ານດຽວນີ້ກໍເຖິງດຽວນີ້ນີ້ແໝ ອັນມັນເລັວຂະໜາດນັ້ນ. ອະພິທຳມະສັງຄີນີສະແດງຢູ່ 15 ວັນ ພະ ອີ່ຫຍັງລະ ພະທາດຄາຖາວັດຖຸສະແດງຢູ່ 7 ວັນ ຈັ່ງຊີ້ນາ. 7 ວັນມະນຸດເດ້ ບໍ່ແມ່ນ 7 ວັນເຂົາເດ້. ບາງຄົນມັນຖຽງເດ້. ທຽບ ຂໍ້ມູນນີ້ຜູ້ໃດເປັນຜູ້ເວົ້າ ຈັ່ງຊີ້. ເວລາມີເລື່ອງຫຍັງ ພະໂມກຄັນລາຂຶ້ນໄປຖາມພຸດທະເຈົ້າ ພະອານົນ ຖາມວ່າຕອນນີ້ເພິ່ນສະແດງເລື່ອງໃດ ຂຶ້ນໄປຖາມ ຈັກບໍ່ລະ? ສະແດງເລື່ອງນີ້ ພະອານົນກໍຈື່ໄດ້ ຈັ່ງຊີ້ນະ. ນັ້ນແຫຼະ ເຫັນບໍ່ ຄວາມທີ່ຫຼິ້ນ ເຫັນບໍ່ ຈັ່ງຊີ້ແຫຼະ ມັນຕ້ອງທໍລະມານຢູ່ຈັ່ງຊີ້ ສົມນ້ຳໜ້າ ມັກຫຼິ້ນຫຼາຍ ຈັ່ງຊັ້ນແຫຼະ. ເວົ້າເລື່ອງອະພິທຳເດີ ເພິ່ນບໍ່ໄດ້ສະແດງໃນໂລກມະນຸດ ແລະ ບໍ່ມີຜູ້ໃດສາມາດແຕກສານໄດ້ ໄດ້ແຕ່ເຄົ້າໂຄງມັນໄວ້ຊື່ໆ. ທີ່ມີໃນຕຳລາອະພິທຳເຈັດຄຳພີ ທີ່ໝູ່ພະສົງສະແດງໄວ້ ຍັງບໍ່ໄດ້ເສດສ່ຽວອີ່ຫຍັງເດ້. ຜູ້ໃດຮຽນອະພິທຳໃນໂລກມະນຸດກໍເລີຍມີສ່ຳນັ້ນ ຢູ່ໃນພະອະພິທຳເຈັດຄຳພີນັ້ນແຫຼະ. ເຂົາເຈົ້າສະແດງມາໄວ້ຢູ່ໃນເຈັດບົດລະ ອະທິບາຍຂະຫຍາຍຄວາມ ເຮົາກໍຮູ້ເລີຍວ່າມັນບໍ່ຕົງ ແຕ່ວ່າພໍໄດ້ໂຄງຢູ່ ກໍຖືວ່າເປັນຄວາມດີເດ້. ຖືວ່າເປັນຄວາມດີ ປຽບສະເໝືອນວ່າ ຄົນຖາງທາງໄວ້ ແຕ່ວ່າເຮົາມາລາດຢາງເອົານີ້ລະ. ແຕ່ວ່າຢ່າວ່າເດ້ວ່າເຂົາບໍ່ດີ ຈັກບໍ່? ຖ້າບໍ່ມີເຂົາໝູ່ນັ້ນເປັນຜູ້ເລີ່ມຕົ້ນກ່ອນ ເຮົາຊິມີມື້ນີ້ບໍ່? ຢ່າບໍ່? ຈັ່ງຊັ້ນແຫຼະ ນັ້ນແຫຼະ ຢ່າດູຖູກ ຢ່າເນລະຄຸນ. ພຸດທະສາສະໜາຈະເລີນມາໄດ້ນີ້ ສາມະເນນເດ້ ຮູ້ຈັກບໍ່ລະ? ສາມະເນນນ້ອຍໆເດ້ ເປັນຜູ້ເຮັດໃຫ້ພະເຈົ້າອະໂສກນຳມາເຖິງຊຸມື້ນີ້. ພະໂສນະ ພະອຸດຕະລະ ຈັ່ງໄດ້ນຳທຳມາໃຫ້ພວກເຮົາໄດ້ຮູ້ຢູ່ຊຸມື້ນີ້ນັ້ນແຫຼ້ວ. ຈັ່ງຊັ້ນແລ້ວ ຫຼາຍຢ່າງ ແກ້ຄວາມສົງໄສໃຫ້ຫຼາຍໆຄົນ. ກັບພວກ ບາງພວກກໍຮູ້ແຕ່ທິດສະດີ ຮູ້ແຕ່ຕຳລາ ແລ້ວກໍອ່ານມາຫາວ່າໃຫ້ຄົນນະ ກໍເລີຍຕ້ອງແກ້ໃຫ້ເຂົາເຂົ້າໃຈ. ບໍ່ເຂົ້າໃຈກໍຊ່າງ ບໍ່ງຶດນະ ເລື່ອງຂອງໃຜເລື່ອງຂອງມັນຢູ່ແລ້ວ. ອັນນີ້ ອັນໃດອີກລະ ມັນລືມແລ້ວນີ້. ນັ້ນແຫຼະ ແຕ່ວ່າເຮົາໄດ້ຄວາມເຂົ້າໃຈໃນວັນ 15 ຄ່ຳເດືອນ 7 ເດີ ວັນເປັນວັນມະຫາປະວາລະນາເດີ ມະຫາປະວາລະນາແຫ່ງ ຮຽກວ່າຈຸຕິຈິດແຫ່ງຄັນທະໂພທອນ ໝາຍເຖິງເຫດການຕ່າງໆເກີດຂຶ້ນໃນຫຼາຍໆຢ່າງນັ້ນແຫຼະ ນີ້ຄືຄວາມເປັນມາ ເວົ້າໃຫ້ຟັງແລ້ວ ໃຜຊິເຊື່ອບໍ່ເຊື່ອກໍຊ່າງນະ ຊິເຮັດຫຼືບໍ່ເຮັດກໍຊ່າງ ເຮົາບໍ່ງຶດ ກັບການເລື່ອງສ້າງພະພຸດທະຮູບຈັ່ງຊີ້ ພະເຈົ້າປະເສນສ້າງກ່ອນໝູ່ ແລະ ອານິສົງຕ່າງໆທີ່ມີຈົດມາກໍມີເຍອະກວ່ານັ້ນອີກ ເຮົາບໍ່ທັນເວົ້າຊື່ໆ ເອົານີ້ສາກ່ອນ ສ້າງດ້ວຍວັດຖຸນັ້ນມີອານິສົງເທົ່ານັ້ນ ແມ້ແຕ່ວາດແກະສະຫຼັກນຳຕົ້ນໄມ້ກໍຍັງເປັນບຸນມະຫາສານ ທຳມະດາບໍ ຂຽນນຳໃບໄມ້ນີ້ກໍໄດ້ ແກະສະຫຼັກນຳຕົ້ນໄມ້ກໍໄດ້ ຊິໄປວ່າອີ່ຫຍັງກັບຫາວັດຖຸມີຄ່າມາສ້າງ ໄລ່ໄປຕິ ເຫັນບໍ່ ຫຼວງປູ່ໂຕລາວສ້າງ ຫຼວງປູ່ລືສີລາວສ້າງຈັ່ງຊີ້ ພະຄຳເຂົ້າ ເພິ່ນເອົາເຂົ້າແຫ້ງມາຕາກ ເຮັດບົດໆມົນໆ ແລ້ວເພິ່ນກໍໄປປັ້ນຈັ່ງຊີ້ ປູ່ລືສີ ບໍ່ແມ່ນ ຫຼວງປູ່ໂຕນະໃສ່ດອກໄມ້ເດ້ ດອກໄມ້ທີ່ເຂົາມາບູຊານະ ມາບົດ ບາງທີກໍເຜົາເປັນຂີ້ເຖົ່າ ຈັ່ງອັດເປັນພະຈັ່ງຊີ້ນະ ພວກສ້າງພະ ພະໂພທິສັດເບິດນັ້ນລະ ຈັກວ່າລະ ບໍ່ແມ່ນວິໄສຂອງສາວົກຊິໄປຮູ້ເດີ ເອົາ ສະມາທານບັດນີ້.